ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܡܟܡܘܠܐ ܝܘܚ ܥܡܘܟܘܢ ܫܫܠܬܐ ܚܕܬܐ ܥܠ ܩܡܘܕܝ ܟܐ ܬܚܪܚ ܠܗܘܢ ܩܕܝܫ̈ܐ، ܘܝܡܪܚ ܩܐ ܡܪܝܐ ܐܠܗܐ ܕܩܒܠ ܨܠܘܬ̈ܐ ܘܝܡܪܚ ܒܨܠܘܬ̈ܐ ܕܩܕܝܫ̈ܐ. ܐܚܢܢ ܩܐ ܩܕܝܫ̈ܐ ܠܐ ܡܨܠܚ، ܐܠܐ ܟܐ ܛܠܒܚ ܡܢ ܡܪܝܐ ܐܠܗܐ ܒܨܠܘܬ̈ܐ ܕܩܕܝܫ̈ܐ، ܒܨܠܘܬܐ ܕܡܪܬܝ ܡܪܝܡ ܘܡܪܝ ܓܝܘܪܓܝܣ. ܗܝܟ ܝܘܡܐ ܠܐ ܝܘܚ ܟܠܝܐ ܐܡܝܪܚ ܝܐ ܡܪܝ ܓܝܘܪܓܝܣ ܦܚܠ ܠܢ، ܝܢ ܝܐ ܡܪܬܝ ܡܪܝܡ ܦܚܠ ܠܢ. ܐܝܐ ܠܐ ܝܠܗ ܡܠܦܢܘܬܐ ܕܥܕܬܐ ܫܠܝܚܝܬܐ ܦܚܠܬܐ. ܐܝܓܗ ܕܨܠܚ ܛܠܒܚ ܝܡܪܚ ܒܨܠܘܬܐ ܕܡܪܬܝ ܡܪܝܡ ܘܡܪܝ ܓܝܘܪܓܝܣ ܘܡܪܝ ܐܘܓܝܢ ܛܘܒܢܐ ܘܩܕܝܫ̈ܐ ܕܝܗ، ܗܘܝ ܝܐ ܡܪܝ ܩܒܠܬ ܠܗ ܨܠܘܬܢ ܘܒܥܘܬܢ. ܐܚܟܝ ܓܘ ܬܚܡܢܬܐ ܕܚܕܟܡܐ، ܐܢܝ ܐܢܫ̈ܐ ܕܝܘܚ ܒܛܠܒܐ ܨܠܘܬܐ ܒܐܡܪܐ ܡܝ̈ܬܐ ܝܢܐ. ܠܐ ܩܪܐ ܠܗܘܢ ܐܨܠܢ، ܠܐ ܡܗܘܡܢ̈ܐ ܝܢܐ، ܠܐ ܗܝܟ ܡܢܕܝ. ܐܢܝ ܐܢܫ̈ܐ ܡܝ̈ܬܐ، ܠܝܬ ܦܪܩܬܐ ܠܗ ܚܝܘܬܐ. ܐܝܓܗ ܕܝܠܗ ܒܐܡܪܐ ܡܝ̈ܬܐ ܐܢܐ ܒܥܝܢ ܦܪܡܢ ܡܘ ܝܠܗ ܦܨܠܬܐ، ܣܒܒ ܡܘܬܐ ܐܝܬܠܗ ܪܒܐ ܦܨܠ̈ܐ ܘܐܝܬܠܗ ܪܒܐ ܕܪ̈ܓܐ. ܐܝܢܝ ܦܨܠܐ ܕܡܘܬܐ ܕܗܡܙܘܡܐ ܐܬܢ؟ ܐܝܟ ܕܝ ܗܝܡܢܘܬܐ ܐܝܬܠܗ ܕܪ̈ܓܐ، ܩܕܝܫܘܬܐ ܐܝܬܠܗ ܕܪ̈ܓܐ. ܐܢܝ ܐܡܪܝ ܠܐ، ܟܠܢ ܩܕܝܫ̈ܐ، ܠܝܬ ܕܪܓܐ ܓܘ ܩܕܝܫܘܬܐ. ܐܢ ܠܝܬ ܕܪܓܐ ܓܘ ܩܕܝܫܘܬܐ، ܠܝܬ ܕܪܓܐ ܓܘ ܗܝܡܢܘܬܐ. ܘܐܚܢܢ ܝܕܥܚ ܗܝܡܢܘܬܐ ܐܝܬܠܗ ܕܪܓܐ، ܕܣܩܬ ܠܗ درجات ܝܠܗ. ܠܐ ܝܠܗ ܐܚܟܝ ܗܘܡܢܘܟ، ܦܘܠܚܢܐ ܕܥܓܒܘܝܬ̈ܐ ܒܥܝܐ ܝܠܗ ܗܝܡܢܘܬܐ ܒܘܫ ܙܘܕܐ. ܚܝܘܬܐ ܥܡ ܡܫܝܚܐ ܓܪܓ ܗܘܬ ܓܪܘܘܣܐ ܒܗܝܡܢܘܬܐ، ܣܒܒ ܗܝܡܢܘܬܐ ܘܩܕܝܫܘܬܐ، ܐܢܝ ܟܠܗ ܓܪܓ ܗܘܬ ܓܪܘܘܣܐ ܒܝܗ ܘܒܬ ܐܬܚ ܒܝܗܒܚ verses ܐܠܗ، ܐܚܢܢ ܠܐ ܝܘܚ ܡܢ ܟܝܦܢ ܗܡܙܘܡܚ. So ܐܢܝ ܐܢܫ̈ܐ ܝܢܐ ܕܪܩܘܒܠ ܕܩܕܝܫ̈ܐ ܕܡܪܢ. ܐܢܝ ܕܦܠܚ ܠܗ ܪܘܚܐ ܕܩܘܕܫܐ ܒܝܗ ܘܡܘܚܙܐ ܠܗ ܡܪܝܐ ܐܠܗܐ ܚܩܪܐ ܕܝܗ ܒܐܢܫ̈ܐ ܕܝܗ، ܒܒܢܘܢ̈ܐ ܕܝܗ ܕܩܡ ܓܒܝ ܠܗܘܢ. ܐܢܝ ܝܢܐ ܕܪܩܘܒܠ، ܒܐܡܪܐ ܐܢܝ ܐܢܫ̈ܐ ܡܝ̈ܬܐ. ܐܢܝ ܕܗܘܡܢ ܠܗܘܢ ܒܡܪܢ ܘܦܠܚ ܠܗܘܢ ܒܗܡܙܡܢ ܕܡܪܢ، ܕܒܚ ܠܗܘܢ ܚܝܘܬܝܗܝ ܘܩܕܠܝܗܝ ܒܕܡܐ ܕܩܕܠܝܗܝ ܒܘܬ ܚܛܪ ܕܫܡܐ ܕܡܪܢ، ܘܒܬܪ ܗܕܟ ܐܟܠ ܠܗܘܢ ܘܫܬܝ ܠܗܘܢ ܡܢ ܕܡܐ ܕܡܪܢ ܘܦܓܪܐ ܕܝܗ، ܒܩܪܝܐ ܝܢܐ ܐܕܝܘܡ ܝܘܡܐ ܐܢܝ ܥܕܬ̈ܐ ܘܫܘܬܦܘܝܬ̈ܐ ܕܓܠ̈ܐ ܕܝܢܐ ܒܢܝܐ ܥܠ ܢܒܝܘܬܐ ܕܡܪ ܠܘܬܪ ܘܟܠܒܢ، ܝܢܐ ܢܒܝ̈ܐ ܕܓܠ̈ܐ ܕܝܗ، ܒܩܪܝܐ ܝܢܐ ܡܝ̈ܬܐ، ܒܐܡܪܐ ܐܢܝ ܠܐ ܝܢܐ ܚܝ̈ܐ ܐܚܪܢܐ. Okay، ܐܢܝ ܝܢܐ ܡܝ̈ܬܐ. مشكلة ܒܩܪܝܐ ܝܢܐ ܓܘ ܛܪܨܢܬܐ، ܝܥܢܝ مصلحين. ܝܥܢܝ ܦܪܣܒܝܬܪܝܐ، ܚܒܪܐ ܦܪܣܒܝܬܪܝܐ ܝܥܢܝ مصلح. ܡܘܕܝ إصلاح ܥܒܕ ܠܗ ܡܪ ܠܘܬܪ، ܝܥܢܝ ܡܘܕܝ ܫܠܦܐ ܥܒܕ ܠܗ؟ ܐܢܐ ܒܚܫܒܢ ܥܒܕ ܠܗ ܫܠܦܐ ܓܘ ܥܕܬܐ. ܒܘܫ ܡܢ ܛܘܪܨ ܠܗ. ܐܘ ܕܒܥܐ ܫܡܥ ܒܘܬ ܚܝܘܬܐ ܕܡܪ ܠܘܬܪ، ܐܙܠ ܫܫܠܬܐ 2، ܕܝܘܚ ܗܡܙܘܡܐ ܒܘܬ ܚܝܘܬܐ ܕܡܪ ܠܘܬܪ، ܫܡܥ ܠܗ ܐܢ ܝܠܗ ܐܘܐ ܢܒܝܐ ܡܢ ܐܠܗܐ، ܩܒܠܘܢ ܠܗ. ܐܢ ܝܠܗ ܐܗܐ ܐܢܫܐ ܡܢ ܐܠܗܐ ܕܡܓܕ ܝܠܗ ܡܟܪܘܙܐ ܠܘܟܘܢ ܒܚܕ ܡܢܕܝ ܚܕܬܐ، ܩܒܠܘܢ ܠܗ. ܒܬ ܐܠܢ ܒܚܫܒܐ ܝܠܗ ܢܒܝܐ ܕܓܠܐ ܐܘܢ ܘܚܒܪ̈ܘܬܐ، ܥܒܕ ܠܗܘܢ ܫܠܦܐ، ܪܒܐ ܐܢܫ̈ܐ ܐܬܐ ܠܗܘܢ ܩܛܠܐ ܡܢ ܒܬܪܗ، ܪܒܐ ܕܡܐ ܗܘܐ ܠܗ ܒܕܗܝ ܥܕܢܐ، ܡܠܦܢܘܬܐ ܝܠܗ ܦܫܠܬܐ، ܒܘܛܠ ܠܗ ܠܟܠ ܡܢܕܝ ܡܢ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ، ܣܒܒ ܦܝܫ ܠܗ ܡܘܟܠܝܐ، ܘܦܝܫ ܠܗ ܕܝܢܐ ܒܕܝܘܢ ܕܡܚܪܡܬܐ ܘܦܝܫ ܠܗ ܪܘܦܐ ܩܡ ܬܪܥܐ. ܡܪ ܠܘܬܪ ܘܟܠܒܢ ܐܢܝ ܝܢܐ ܢܒܝ̈ܐ ܕܥܕܬܐ ܦܪܣܒܝܬܪܝܬܐ، ܘܝܠܗ ܥܕܬܐ ܣܘܦܝܬܐ، ܘܝܠܗ ܥܕܬܐ ܐܝܬܠܗ tradition. ܠܐ ܝܘܚ ܐܚܢܢ ܐܚܟܝ ܥܕܬܐ ܛܟܣܝܬܐ. ܐܚܢܢ ܦܚܠܬܐ ܠܐ ܝܘܚ ܐܚܟܝ ܥܕܬܐ ܛܟܣܝܬܐ، ܐܚܢܢ ܝܘܚ ܥܕܬܐ ܫܠܝܚܝܬܐ ܛܟܣܝܬܐ. ܒܢܝܐ ܝܘܚ ܥܠ ܛܟܣܐ ܘܪܝܙܐ ܕܡܘܬܒ ܠܗܘܢ ܫܠܝܚ̈ܐ ܩܐ ܥܕܬܐ. ܠܐ ܝܘܚ ܒܢܝܐ ܥܠ ܛܟܣܐ ܘܪܝܙܐ ܕܡܘܬܒ ܠܗܘܢ ܡܪ ܠܘܬܪ ܘܟܠܒܢ ܩܐ ܥܕܬܐ. ܣܒܒ ܐܢ ܥܒܪܬ ܓܘ ܕܐܢܝ ܥܕܬ̈ܐ ܟܠܗ، ܐܘܢܓܠܝ̈ܐ، ܐܦܣܩܘܦܝ̈ܐ، ܐܘܢܓܠܝ̈ܐ ܕEngland، ܦܪܣܒܝܬܪܝ̈ܐ ܝܢܐ، ܝܢܐ Baptist ܝܢܐ، Methodist ܝܢܐ، ܐܢ ܥܒܪܬ ܓܘ ܕܐܢܝ ܥܕܬ̈ܐ ܒܚܙܝܬ ܟܠܗ ܠܓܘܓ ܠܚܕ system، ܘܟܠܗ ܐܝܬ ܠܗܘܢ ܚܕ ܬܚܡܢܬܐ ܒܘܬ ܟܬܒܐ ܩܕܝܫܐ. ܒܣ مشكلة ܒܚܙܝܬ ܐܝܬ ܠܗܘܢ ܟܠܗ ܚܕ ܬܚܡܢܬܐ ܒܣ ܐܝܬ ܪܒܐ contradiction ܓܘܗ. ܝܥܢܝ ܟܠܗ ܠܐ ܡܘܕܝ ܒܦܓܪܐ ܘܕܡܐ ܕܡܪܢ. ܟܠܗ ܠܐ ܡܘܕܝ ܒܡܥܡܘܕܝܬܐ، ܝܡܪܝ ܗܡܫܐ ܡܥܡܘܕܝܬܐ ܕܪܘܚܐ. ܟܠܗ ܝܡܪܝ ܐܚܟܝ ܗܡܢ ܘܦܪܩܬ. ܝܥܢܝ ܐܚܟܝ ܗܝ لحظة ܗܘܡܢ ܠܘܟ، ܚܕܟܐ ܪܓܫ ܠܘܟ ܚܕܟܐ ܒܣܝܡܘܬܐ ܘܪܓܫ ܠܘܟ إنه خشوع ܓܘ ܠܒܘܟ، that's it، ܦܪܩ ܠܘܟ، ܦܪܝܩܐ ܝܘܬ. ܐܢ ܠܐ ܝܘܬ ܠܗ ܚܝܘܟ ܩܐ ܡܫܝܚܐ، ܚܫܒܝ ܝܗܒܠܬܐ ܕܚܝ̈ܐ ܩܐ ܡܫܝܚܐ ܝܠܗ ܒܗܡܙܡܢ ܕܐܡܪ. ܐܝܢܐ ܠܒܐ ܐܝܟܐ ܚܫ ܠܗ؟ ܩܡܘ ܝܠܗ ܐܚܟܝ ܡܘܕܝܢܘܬܐ ܕܦܘܡܐ؟ ܠܐ ܡܢ ܠܒܐ ܦܠܛܝ ܦܘܠܚܢ̈ܐ. ܐܢܝ ܝܢܐ ܕܒܘܛܠ ܠܗܘܢ ܥܠ ܨܠܘܬܐ ܘܛܟܣܐ ܘܟܠ ܡܢܕܝ ܒܘܛܠ ܠܗܘܢ. ܘܐܢܝ ܝܢܐ ܕܐܡܪܘ ܟܠܢ ܝܘܚ ܟܗܢ̈ܐ ܘܟܠܢ ܝܘܚ ܡܠܟ̈ܐ ܘܟܠܢ ܝܘܚ ܩܕܝܫ̈ܐ ܘܟܠܗ ܝܠܗ ܝܢܐ ܟܠ ܡܢܕܝ. ܘܗܕܟ ܓܫܩܚ ܠܗܘܢ ܡܢܕܝܢ̈ܐ ܓܘ ܟܬܒܐ ܩܕܝܫܐ ܠܐ ܝܢܐ ܗܕܟ. ܐܝܐ ܝܠܗ مشكلة، ܝܢ ܩܪܐ ܠܗ ܓܘ ܐܘܢܓܠܝܐ ܣܒܒ ܝܢܐ ܠܒܝܫܬܐ ܕܦܐܪ̈ܐ، ܝܢܐ ܡܢ ܓܘܗ ܝܢܐ ܕܝܒ̈ܐ ܚܛܘܦ̈ܐ. ܝܢܐ ܕܝܒ̈ܐ ܕܓܠ̈ܐ. ܡܟܪܙܢ̈ܐ. ܐܢܬ ܝܥܢܝ ܕܡܓܕ ܡܟܪܙܢ̈ܐ ܩܡܘ ܐܙܠܬ ܟܣ ܚܕ ܡܗܘܡܢܐ ܕܝܠܗ ܩܘܒܠܐ ܡܫܝܚܐ ܡܟܪܙܬ ܩܐܠܗ؟ ܝܕܥܬ ܩܡܘ؟ ܣܒܒ ܒܚܫܒܝ ܟܠܢ ܡܫܝܚܝ̈ܐ ܕܝܢܐ ܩܡ ܬܪܕܝ ܗܪܛܝܩܘܬܐ ܝܢܐ ܐܢܫ̈ܐ ܚܢܦ̈ܐ. ܘܝܡܪܝ ܝܘܚ ܐܢܫ̈ܐ ܚܢܦ̈ܐ، ܝܡܪܝ ܐܠܐ ܕܝܚܢܘܟܘܢ ܣܓܕܝܬܘܢ ܠܠܚܡܐ ܘܚܡܪܐ، ܚܣ ܕܝܠܗ ܦܓܪܐ ܘܕܡܐ ܕܡܪܢ. ܐܝܓܗ ܐܢܬ ܐܡܪܬ ܠܝ ܐܢܝ ܐܢܫ̈ܐ ܝܢܐ ܡܫܝܚܝ̈ܐ؟ ܠܐ ܝܢܐ ܡܫܝܚܝ̈ܐ ܐܢܝ. ܐܢܝ ܟܦܝܪ̈ܐ ܝܢܐ ܒܡܪܢ، ܟܦܝܪ̈ܐ ܝܢܐ ܒܩܝܡܬܐ. ܝܕܥܬ ܕܐܟܝ ܝܢܐ ܟܦܝܪ̈ܐ ܒܩܝܡܬܐ؟ ܐܝܓܗ ܕܝܢܐ ܒܩܪܝܐ ܩܐ ܡܗܘܡܢ̈ܐ ܕܗܘܡܢ ܠܗܘܢ ܒܡܪܢ. ܐܢܝ ܡܗܘܡܢ̈ܐ ܕܕܒܚ ܠܗܘܢ ܕܡܝܗܝ ܒܘܬ ܚܛܪ ܕܡܪܢ، ܒܩܪܝܐ ܝܢܐ ܐܢܫ̈ܐ ܡܝ̈ܬܐ. ܐܝܢܐ ܐܢܐ ܒܥܝܢ ܒܩܪܢ ܠܘܟ ܩܐ ܥܕܬܐ ܦܪܣܒܝܬܪܝܬܐ، ܡܢܝ ܝܬܘܢ ܐܚܢܘܟܘܢ ܩܕܡܝܬܐ؟ ܡܐܝܟܐ ܐܬܐ ܠܘܟܘܢ؟ ܡܐܝܟܐ ܦܠܛ ܠܘܟܘܢ؟ ܡܢܢ ܦܠܛ ܠܗܘܢ، ܐܝܟ ܕܐܡܝܪܗ ܡܪܝ ܝܘܚܢܢ. ܐܝܢܐ ܡܘܕܝ ܠܗܘܢ؟ ܠܐ ܝܗܘܐ ܡܢܢ. ܣܒܒ ܐܢ ܗܘܐ ܡܢܢ ܦܝܫܝ ܗܘܘ ܥܡܢ. ܗܕܟܐ ܐܡܝܪܗ ܡܪܝ ܝܘܚܢܢ ܓܘ ܐܓܪܬܐ ܕܝܗ. ܐܝܐ ܚܕ. ܡܢܝ ܝܢܐ ܡܠܦܢ̈ܐ ܕܝܘܟܘܢ، ܡܠܦܢ̈ܐ ܕܝܘܟܘܢ ܘܢܒܝ̈ܐ ܕܝܘܟܘܢ؟ ܡܠܦܢ̈ܐ ܘܢܒܝ̈ܐ ܕܝܘܟܘܢ ܘܡܣܦܝܢܘܬܘܟܘܢ ܝܠܗ ܡܪ ܠܘܬܪ ܘܟܠܒܢ ܘܚܒܪ̈ܘܬܐ. ܟܠܘܟܘܢ ܒܢܝܐ ܝܬܘܢ ܠܬܚܡܢܬܐ ܕܝܗ. ܣܒܒ ܡܢܕܝ ܕܐܢܝ ܕܐܡܝܪܘܢ، ܠܐ ܥܕܬܐ ܫܠܝܚܝܬܐ ܘܠܐ ܢܒܝ̈ܐ ܕܡܪܢ ܕܐܡܝܪܐ ܠܗܘܢ، ܐܠܐ ܡܢܕܝ ܕܐܢܝ ܐܡܝܪܘܢ. ܦܘܫܩܐ ܕܟܬܒܐ ܩܕܝܫܐ ܟܠ ܚܕ ܒܩܘܠܐ ܕܪܝܫܗ ܦܫܩ ܠܗ. ܒܥܝܢ ܒܩܪܢ ܠܗܘܢ، ܐܢܝ ܕܗܘܡܢ ܠܗܘܢ ܒܡܫܝܚܐ ܘܒܩܝܡܬܐ ܕܡܪܢ ܘܐܟܠ ܠܗܘܢ ܦܓܪܐ ܘܫܬܝ ܠܗܘܢ ܡܢ ܕܡܗ ܘܥܡܕ ܠܗܘܢ ܘܥܒܕ ܠܗܘܢ ܪܙܝܘܬܐ، ܐܢܝ ܚܫܚܬܐ ܕܩܪܚ ܠܗܘܢ ܡܝ̈ܬܐ ܝܢ ܕܡܝܟ̈ܐ؟ ܐܘܢܓܠܝܘܢ ܡܘ ܝܠܗ ܡܠܘܦܐ؟ ܡܪܢ ܡܘ ܝܗܘܐ ܒܐܡܪܐ؟ ܒܩܪܝܐ ܝܗܘܐ ܡܝ̈ܬܐ ܝܢ ܒܩܪܝܐ ܝܗܘܐ ܕܡܝܟ̈ܐ ܒܬ ܩܝܡܝ؟ ܐܢܝ ܓܘܒܝ ܠܝ ܠܕܐܗܐ ܡܢܕܝ. ܒܥܝܢ ܒܩܪܢ ܚܕ ܒܘܩܪܐ ܐܚܪܢܐ. ܡܪܢ ܩܝܡܐ ܝܠܗ ܝܢ ܠܐ ܝܠܗ ܩܝܡܐ؟ ܕܐܡܪܬ ܠܝ ܐܘ ܡܘܕܝ ܒܘܩܪܐ ܝܠܗ، ܡܪܢ ܩܝܡܐ ܝܠܗ. ܗܡ ܕܐܟܝ ܒܩܪܝܐ ܩܐ ܕܐܢܝ ܕܗܘܡܢ ܠܗܘܢ ܒܡܪܢ ܡܝ̈ܬܐ؟ ܚܙܐ ܠܘܟ؟ ܐܝܐ ܝܠܗ ܡܠܦܢܘܬܐ ܕܝܘܟܘܢ ܒܛܠܬܐ ܘ contradiction ܕܐܝܬ ܠܘܟܘܢ ܓܘ ܡܠܦܢܘܬܐ ܕܝܘܟܘܢ. ܐܢ ܝܠܗ ܡܪܢ ܩܝܡܐ، ܕܐܟܝ ܒܩܪܝܐ؟ ܘܗܕܝ ܒܝܘܚ verses ܩܡܘ. ܘܡܘ ܝܠܗ ܦܪܡܝܬܐ ܕܡܘܬܐ ܟܣܠܘܟܘܢ ܐܚܢܘܟܘܢ؟ ܐܝܢܐ ܐܢܐ ܡܕܥܢ ܠܘܟ ܐܢܬ ܡܢܝ ܝܘܬ. ܐܚܢܘܟܘܢ ܝܬܘܢ ܐܢܝ ܢܒܝ̈ܐ ܕܗܘܡܙܡ ܠܗ ܒܣܘܟܘܢ ܓܘ ܬܢܝܢ ܢܡܘܣܐ 18، ܒܐܡܪܐ ܝܢܐ ܡܕܥܝ ܠܗ ܓܢܗ ܝܢܐ ܢܒܝ̈ܐ ܫܘܕܪܐ ܡܢ ܐܠܗܐ. ܬܢܝܢ ܢܡܘܣܐ 18، ܐܪܡܝܐ 14، ܡܢܝܢܐ 22، ܚܙܩܝܐܝܠ 13، ܢܒܝ̈ܐ ܕܓܠܐ. ܐܪܡܝܐ. ܘܐܪܡܝܐ ܕܝܗܘܐ ܡܕܘܥܐ ܩܐ ܒܢܝ̈ ܝܣܪܝܠ ܗܘ ܗܫܝܪ ܡܢ ܢܒܝ̈ܐ ܕܓܠܐ، ܘܡܕܘܥܐ ܝܠܗ ܒܣ ܘܒܐܡܪܐ ܝܠܗ ܓܘ ܡܠܟ̈ܐ 1:22، ܒܐܡܪܐ ܝܢܐ ܢܘܒܠܐ ܡܢ ܪ̈ܘܚܬܐ ܒܝܫܬܐ. إنهم مسوقون بالأرواح الشريرة. ܝܥܢܝ ܪܘܚܐ ܒܝܫܬܐ ܐܘܢ ܡܠܦ ܥܠ ܦܘܡܗ. ܡܢ ܗܕܟܐ ܒܚܙܝܬܘܢ ܪܒܐ contradiction ܓܘܗ. ܐܢܝ ܝܢܐ ܒܐܡܪܐ ܕܗܡܙܡܝ، ܒܐܡܪܐ ܝܠܗ ܓܘ ܐܪܡܝܐ 23، ܒܐܡܪܐ ܐܢܝ ܝܢܐ ܕܗܡܙܡܝ ܒܚܙܘܐ ܕܠܒܘܬܝܗܝ، ܠܐ ܡܢ ܦܘܡܐ ܕܡܪܝܐ. ܐܢܝ ܝܢܐ ܕܗܡܙܡܝ ܡܢ ܓܢܬܝܗܝ، ܐܢܝ ܕܒܚܫܐ ܝܢܐ ܒܪ̈ܘܚܬܐ ܕܓܢܝܗܝ، ܘܐܢܝ ܕܠܐ ܝܢܐ ܚܙܝܐ ܗܝܟ ܡܢܕܝ. ܕܐܬ ܒܕ ܐܡܪܘܟ ܚܙܐ ܠܝ ܪܘܚܐ ܕܩܘܕܫܐ ܨܠܐ ܠܗ ܒܪܫ ܕܐܗܐ ܒܝܬܐ ܐܚܢܢ ܬܝܒܐ ܨܠܘܝܐ. ܝܐ ܐܚܝ، ܐܢܝ ܡܢܕܝܢ̈ܐ ܡܐܝܟܐ ܬܘܡܝ ܐܚܢܘܟܘܢ؟ ܒܚܬܡܐ ܝܠܗ ܐܪܡܝܐ ܒܐܡܪܐ ܝܠܗ ܘܡܪܝܐ ܠܐ ܝܠܗ ܫܘܕܪܐ. ܐܝܟ ܕܝܠܗ ܒܐܡܪܐ ܐܘܦ ܡܪܝ ܦܘܠܘܣ، ܒܐܡܪܐ ܝܠܗ ܡܢܝ ܝܠܗ ܫܘܕܪܐ؟ ܘܕܐܟܝ ܦܝܫܝ ܫܘܕܪܐ ܐܢ ܠܐ ܦܝܫܝ، ܕܐܟܝ ܡܟܪܙܝ ܠܐ ܝܢܐ ܦܝܫܝ ܫܘܕܪܐ؟ ܡܢܝ ܩܡ ܫܕܪܗ؟ ܡܪܝ ܦܘܠܘܣ ܘܫܝܠܐ ܐܝܓܗ ܕܚܫ ܠܗܘܢ ܡܟܪܘܙܐ، ܚܫ ܠܗܘܢ ܡܢ ܩܘܠܚܐ ܕܓܢܝܗܝ، ܪܘܚܐ ܕܩܘܕܫܐ ܐܡܝܪܗ ܓܒܘܢ ܩܐܠܝ ܦܘܠܘܣ ܘܒܪܢܒܐ. ܒܐܡܪܐ ܨܡ ܠܗܘܢ ܒܕܗܝ ܥܕܢܐ ܡܘܬܒ ܠܗܘܢ ܐܝܕܬܝܗܝ، ܒܫܪܝܐ ܗܘܐ ܗܝ ܡܘܗܒܬܐ ܕܩܒܠ ܗܘܐ ܠܗ ܕܡܟܪܙܬܐ. ܦܝܫܬܐ ܝܠܗ ܝܗܒܠܬܐ ܩܐܠܗ. ܗܕܟ ܐܘܦ ܥܕܢܐ ܕܝܪܒܥܡ ܡܠܟܐ ܓܘ ܒܩܪܝܬܘܢ ܠܗ ܓܘ ܡܠܟ̈ܐ 1، ܐܢܝ ܢܒܝ̈ܐ ܓܘ ܥܬܝܩܬܐ. ܘܐܢܝ ܝܢܐ ܕܐܡܪܝ ܩܐ ܡܪܢ ܒܫܡܘܟ ܡܢܘܒܝ ܠܢ ܝܐ ܡܪܢ. ܒܫܡܘܟ ܡܢܘܒܝ ܠܢ؟ ܕܐܡܪ ܡܪܢ ܡܐ ܩܡ ܫܕܪܘܟܘܢ ܩܕܡܝܬܐ؟ ܒܫܡܘܟ ܡܢܘܒܝ ܠܢ ܕܪܝ ܠܘܟܘܢ ܟܠܦܐ ܓܘ ܥܕܬܐ. ܒܫܡܘܟ ܡܢܘܒܝ ܠܢ ܦܘܠܛ ܠܘܟܘܢ ܡܢ ܦܐܪ̈ܐ ܕܝܗܘܐ ܓܘ ܥܕܬܝ، ܓܘ ܦܣܩܐ ܕܝܝ، ܘܩܡ ܦܠܛܝܬܘܢ ܠܬܠܩܐ ܕܝܘܟܘܢ ܘܠܡܠܦܢܘܬܐ ܕܕܘܓܠܐ. ܐܢܝ ܝܢܐ ܐܬܐ ܠܘܟ ܥܒܪܘ ܓܘ ܐܬܪܐ ܕܐܘܪܕܢ، ܗܠܐ ܦܬܚ ܠܗܘܢ جمعيات ܬܡܐ ܝܗܒܝ ܐܟܠܬܐ ܘܫܬܝܬܐ ܩܐ ܐܢܫ̈ܐ، ܘܒܙܒܢܐ ܗܝܡܢܘܬܐ ܘܥܒܕܘ convert. ܐܢܝ ܝܢܐ ܕܥܒܪܘܢ ܓܘ ܐܬܪܐ ܕܡܨܪܝܢ ܘܦܬܚ ܠܗܘܢ ܫܘܬܦܘܝܬ̈ܐ ܬܡܐ ܒܫܡܐ ܕܝܗ، وعلى أساس ܐܚܢܢ ܬܝܚ ܡܟܪܙܚ ܩܐ ܡܫܠܡܢ̈ܐ ܘܕܘܓܠܐ. ܐܬܐ ܠܗܘܢ ܡܘܟܪܙ ܠܗܘܢ، ܫܩܠ ܠܗܘܢ ܘܦܘܠܛ ܠܗܘܢ ܐܢܫ̈ܐ ܡܢ ܥܕܬܐ ܐܪܬܘܕܘܟܣܝܬܐ ܕܩܘܦܛܝ̈ܐ، ܩܡ ܥܒܕܝ ܠܗܘܢ ܦܪܣܒܝܬܪܝܐ، شهود يهوه ܘܐܢܝ ܕܓܠܐ ܕܦܠܛ ܠܗܘܢ، ܐܚܪܢܐ ܡܪܬܝܢ ܠܘܬܪ ܡܘ ܦܠܛ ܠܗ؟ Methodist، ܐܘܢܓܠܝ̈ܐ، ܐܦܣܩܘܦܝ̈ܐ، Jehovah Witness، Mormon. ܐܢ ܚܙܝܬܘܢ ܐܢ ܕܝܢܐ ܫܘܬܐܣܘ ܐܢ ܫܘܬܦܘܝܬ̈ܐ، ܐܨܠܐ ܕܝܗܝ ܡܘܕܝ ܝܠܗ؟ ܒܚܙܝܬ ܐܝܬܠܗ ܙܪܥܐ، ܝܢ ܦܪܣܒܝܬܪܝܐ ܝܗܘܐ، ܝܢ ܐܘܢܓܠܝܐ ܝܗܘܐ، ܒܒܗ ܘܝܡܗ، ܚܪܬܐ ܩܪܝ ܠܗ ܚܕܟܡܐ ܟܬܒܐ ܩܕܝܫܐ، ܥܒܕ ܠܗ ܫܘܬܦܘܬܐ ܩܐ ܓܢܗ ܒܫܡܐ ܚܕܬܐ. ܩܡܘ ܗܡ ܚܠܐ ܓܒܝ ܡܢ ܟܬܘ̈ܐ ܥܢܒ̈ܐ، ܝܢ ܡܢ ܩܒܪ̈ܐ ܬܐܢ̈ܐ؟ ܠܐ، ܐܢܝ ܝܢܐ ܡܪܝ ܒܚܙܝܬܘܢ ܦܘܠܚܢ̈ܐ ܘܡܢ ܦܘܠܚܢ̈ܐ ܒܝܕܥܝܬܘܢ. ܒܐܡܪܐ ܝܠܗ ܡܪܝܐ ܠܐ ܫܡܥܝܬܘܢ ܠܗܡܙܡܢ ܕܐܢܝ ܢܒܝ̈ܐ ܕܓܠ̈ܐ. ܐܚܘܢܘ̈ܬܝ، ܐܢܐ ܕܘ ܡܕܘܥܝ ܐܢܝ ܐܢܫ̈ܐ ܡܢܝ ܝܢܐ. ܒܐܡܪܐ ܝܠܗ ܓܘ ܐܓܪܬܐ ܕܫܠܝܚܐ ܝܗܘܕܐ، ܠܐ ܝܗܘܕܐ ܣܟܪܝܘܛܐ، ܝܗܘܕܐ ܐܓܪܬܐ ܩܦܠܐܘܢ 1:4. ܒܐܡܪܐ ܣܒܒ ܥܒܪܘܢ ܥܠܕܝܬܐ ܐܢܫ̈ܐ، ܐܢܝ ܦܝܫܐ ܝܢܐ ܟܬܝܒܐ ܡܢ ܩܕܡܝܬܐ ܠܕܝܘܢ. ܐܢܫ̈ܐ ܫܪܝܚ̈ܐ، ܡܚܕܘܪܐ ܝܢܐ ܫܦܩܬ ܕܐܠܗܢ ܠܫܪܝܚܘܬܐ ܘܒܣܪܒܐ ܝܢܐ ܝܚܝܕܝܐ ܐܠܗܐ ܘܡܪܢ ܝܫܘܥ ܡܫܝܚܐ. ܚܪܬܐ ܒܕܝܪܐ ܝܠܗ ܡܪܝ ܦܘܠܘܣ ܓܘ ܪ̈ܗܘܡܝܐ 16 ܒܐܡܪܐ ܝܠܗ ܒܛܠܒܐ ܡܢܘܟܘܢ ܝܐ ܐܚܘܢܘ̈ܬܝ ܕܗܘܝܬܘܢ ܗܫܝܪ ܡܢ ܕܐܢܝ ܕܬܪܨܝ ܓܘܘܟܘܢ ܫܠܦ̈ܐ ܘܬܘܪܩܠܐ ܘܕܪܩܘܒܠ ܕܡܠܦܢܘܬܐ ܕܐܢܝ ܕܝܠܦ ܠܘܟܘܢ، ܪܚܩܐ ܝܢܘܢ ܡܢܗ. ܪ̈ܗܘܡܝܐ 16. ܚܪܬܐ ܡܕܘܥܐ ܝܠܗ ܡܢܕܪܫ، ܒܐܡܪܐ ܩܐ ܐܢܫ̈ܐ ܕܓܠܛܝ̈ܐ، ܥܓܘܒܐ ܝܘܢ ܕܐܟܝ ܒܓܠܕܘܬܐ ܩܠܒ ܠܘܟܘܢ ܡܢ ܗܘ ܕܩܪܐ ܠܗ ܐܠܘܟܘܢ ܒܫܦܩܬ ܕܡܫܝܚܐ، ܘܬܒܥ ܠܘܟܘܢ ܠܚܕ ܐܘܢܓܠܝܘܢ ܐܚܪܢܐ. ܩܡܘ؟ ܐܢܝ ܠܐ ܝܢܐ ܩܪܝܐ ܐܘܢܓܠܝܘܢ، ܒܣ ܡܟܪܘܙܐ ܝܢܐ ܚܕ ܐܘܢܓܠܝܘܢ ܐܚܪܢܐ. ܐܝܢܐ ܕܠܐ ܝܠܗ ܐܘܢܓܠܝܘܢ، ܐܝܢܐ ܐܝܬ ܐܢܫ̈ܐ ܒܚܒܛܘܟܘܢ ܝܢܐ، ܘܒܥܝܐ ܝܢܐ ܕܫܚܠܦܝ ܐܘܢܓܠܝܘܢ ܕܡܫܝܚܐ. ܕܐܟܝ ܫܚܠܦܝ ܠܗ ܐܘܢܓܠܝܘܢ ܕܡܫܝܚܐ؟ ܐܝܓܗ ܕܣܪܒܝ ܠܗ ܟܠܗ ܟܗܢܘܬܐ. ܘܐܝܓܗ ܕܐܡܪܝ ܦܓܪܐ ܕܡܫܝܚܐ ܠܐ ܝܠܗ ܦܓܪܐ ܕܡܫܝܚܐ. ܘܐܝܓܗ ܕܐܡܪܝ ܡܥܡܘܕܝܬܐ ܠܐ ܝܠܗ ܫܪܛ ܡܝ̈ܐ ܥܡܕܝ، ܐܗܡ ܫܝ ܡܥܡܘܕܝܬܐ ܕܪܘܚܐ ܕܩܘܕܫܐ ܘܡܠܝܢܬܐ ܝܠܗ. ܘܐܝܓܗ ܕܐܡܪܝ ܬܝܒܘܬܐ ܠܐ ܝܠܗ ܐܢܢܩܝܬܐ ܩܐ ܦܘܪܩܢܐ. ܘܐܝܓܗ ܕܐܡܪܝ ܦܘܠܚܢ̈ܐ ܛܒ̈ܐ ܠܐ ܝܢܐ ܣܢܝܩ̈ܐ. ܦܘܠܚܢ̈ܐ ܛܒ̈ܐ ܕܝܠܗ ܦܠܚܐ ܪܘܚܐ ܕܩܘܕܫܐ، ܒܐܡܪܐ الله العامل فينا، ܐܠܗܐ ܕܝܠܗ ܦܠܚܐ ܓܘܢ، ܒܐܡܪܐ ܠܐ ܝܢܐ ܐܢܢܩܝܬܐ. ܣܒܒ ܦܘܪܩܢܐ ܠܐ ܝܠܗ ܒܓܢܘܟ ܦܪܩܬ. ܐܝܢܐ ܠܐ ܝܢܐ ܒܝܕܥܝܐ ܓܪܓ ܥܪܩܠܬ ܓܘ ܗܝܡܢܘܬܘܟ، ܣܒܒ ܐܝܬ ܥܕܢܐ ܒܢܦܠܬ ܡܢ ܫܦܩܬ. ܐܢܐ ܒܩܪܢ ܠܗ، ܐܝܬ ܒܪܢܫܐ ܒܢܦܠ ܡܢ ܫܦܩܬ ܝܢ ܠܐ ܒܢܦܠ؟ ܘܒܥܝܢ ܝܕܥܢ ܐܝ ܠܝܣܬܐ ܕܡܘܬܒܐ ܠܗ ܡܪܢ ܓܘ ܡܬܝ 25 ܕܡܟܠܘܝܐ ܝܠܗ ܡܢ ܝܡܝܢܗ ܘܣܡܠܗ ܘܒܕܝܢܗ ܝܠܗ. ܘܐܝ ܠܝܣܬܐ ܕܡܘܬܒܐ ܠܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ 1 ܘ6 ܕܠܐ ܥܒܪܝ ܡܠܟܘܬܐ ܕܐܠܗܐ. ܘܠܐܟܐ ܓܘ ܓܠܛܝ̈ܐ ܒܐܡܪܐ ܐܘܦ ܐܢ ܐܚܢܢ ܝܢ ܡܠܐܟܐ ܡܢ ܫܡܝܐ ܡܟܪܙ ܐܠܘܟܘܢ ܕܚܕ ܐܘܢܓܠܝܘܢ ܐܚܪܢܐ، ܫܒܘܩ ܗܘ ܡܟܪܙܢܐ ܐܠܘܟܘܢ ܗܘܐ ܡܘܚܪܡܐ. ܝܥܢܝ ܐܢ ܡܢܢ، ܝܥܢܝ ܡܢ ܡܠܐܟ̈ܐ. ܝܥܢܝ ܐܢ ܐܬܐ ܡܪܝ ܦܘܠܘܣ ܚܕܐ ܓܗܐ ܐܚܪܬܐ ܐܡܪܢ ܐܘܢܓܠܝܘܢ ܗܕܟܐ ܝܠܗ ܒܐܡܪܐ، ܘܗܕܟܐ ܦܫܩ ܠܗ، ܒܐܡܪܐ ܠܐ ܩܒܠܝܬܘܢ، ܚܫܒܐ ܡܘܚܪܡܐ. ܒܐܡܪܐ ܝܠܗ ܐܢ ܐܚܢܢ، ܝܢ ܡܠܐܟ̈ܐ، ܝܢ ܡܢܝ ܕܝܠܗ ܕܐܬܐ ܡܟܪܙ ܐܠܘܟܘܢ ܚܕ ܡܢܕܝ ܐܚܪܢܐ ܕܩܘܒܠ ܠܘܟܘܢ ܡܢ ܩܕܡܝܬܐ، ܒܐܡܪܐ ܚܫܒܐ ܐܠܘܟܘܢ ܡܘܚܪܡܐ. ܘܙܐ ܠܐ ܡܢܫܝܬܘܢ، ܫܠܝܚܐ ܝܗܘܕܐ ܒܐܡܪܐ ܝܠܗ ܓܘ ܐܓܪܬܐ ܕܝܗ، ܒܐܡܪܐ ܝܠܗ ܡܘܚܒ̈ܐ، ܚܦܛ ܠܝ ܕܟܬܒܢ ܐܠܘܟܘܢ، ܝܥܢܝ جاهدت ܕܟܬܒܢ ܐܠܘܟܘܢ ܒܘܬ ܦܘܪܩܢܐ ܫܪܘܟܐ ܝܘܚ ܒܝܗ. ܐܝܢܐ ܚܙܐ ܠܝ ܘܠܐ ܝܗܘܐ ܕܟܬܒܢ ܗܘܐ ܐܠܘܟܘܢ ܘܡܪܥܫܢ ܗܘܐ ܐܠܘܟܘܢ ܕܥܒܕܝܬܘܢ ܐܓܘܢܐ، ܝܥܢܝ ܦܠܫܐ ܒܘܬ ܗܝܡܢܘܬܐ، ܝܥܢܝ ܦܠܫܐ، ܝܥܢܝ جهد، ܡܚܙܝܬܘܢ ܚܦܝܛܘܬܐ ܒܗܝܡܢܘܬܐ. ܠܐ ܝܠܗ ܐܚܟܝ ܐܢܐ ܗܘܡܢܝ ܘܦܪܩ ܠܝ. ܗܝ ܕܚܕ ܓܗܐ ܦܝܫ ܠܗ ܣܘܦܝܬܐ ܠܩܕܝܫ̈ܐ. ܣܒܒ ܚܕܟܡܐ ܐܢܫ̈ܐ، ܐܢܝ ܕܦܝܫܐ ܝܗܘܘ ܪܫܝܡܐ ܡܢ ܩܕܡܝܬܐ ܠܕܝܘܢ، ܥܒܪܗ ܒܛܘܫܝܐ ܓܘܘܟܘܢ ܐܢܫ̈ܐ ܕܥܘܠܐ ܫܘܚܠܦ ܠܗܘܢ ܫܦܩܬ ܕܐܠܗܐ ܠܫܪܝܚܘܬܐ، ܘܣܪܒ ܠܗܘܢ ܕܝܠܗ ܒܢܘܫܗ ܡܪܝܐ ܘܝܫܘܥ ܡܫܝܚܐ ܡܪܢ. ܝܥܢܝ ܡܘ؟ ܗܝܡܢܘܬܐ ܦܝܫ ܠܗ ܣܘܦܝܬܐ ܚܕ ܓܗܐ ܠܩܕܝܫ̈ܐ. ܐܚܢܢ ܩܘܒܠ ܠܢ ܚܕ ܓܗܐ ܗܝܡܢܘܬܐ ܬܪܘ ܫܠܝܚ̈ܐ. ܠܐ ܝܘܚ ܣܢܝܩܐ ܕܐܕܝܘܡ ܝܘܡܐ ܐܬܐ ܠܢ ܚܕܟܡܐ ܐܚܪ̈ܢܐ ܘܐܡܪܝ ܠܢ ܡܘܕܝ ܓܪܓ ܝܕܥܚ، ܡܘ ܠܐ ܓܪܓ ܝܕܥܚ. ܡܢܕܝ ܬܪܝ، ܕܝܪܚ ܠsubject ܕܝܢ، ܐܝܐ ܡܘܚܙܐ ܠܢ ܡܢܝ ܝܢܐ ܐܢܝ، ܝܢܐ ܢܒܝ̈ܐ ܕܓܠ̈ܐ ܘܓܪܓ ܪܚܩܢܚ ܡܢܗ. ܡܢܕܝ ܬܪܝ، ܡܙܒܘܛܐ ܝܠܗ، ܐܝܓܗ ܕܝܢܐ ܒܩܪܝܐ ܐܘܢܓܠܝ̈ܐ ܝܢ ܦܪܣܒܝܬܪ̈ܝܐ ܩܐ ܕܐܢܝ ܐܢܫ̈ܐ، ܩܐ ܩܕܝܫ̈ܐ ܕܡܪܢ ܘܣܗܕ̈ܐ ܕܝܗ ܡܝ̈ܬܐ، ܠܐ ܝܢܐ ܗܘܡܢܐ ܒܩܝܡܬܐ ܕܡܪܢ. ܦܚܠܬܐ ܕܐܡܪܚ ܠܗ، ܠܐ ܝܬܘܢ ܗܘܡܢܐ ܐܢ ܡܪܢ ܩܝܡܐ ܝܠܗ، ܕܐܟܝ ܒܩܪܝܐ ܩܐ ܒܢܘܢ̈ܐ ܕܝܗ ܘܩܐ ܥܕܬܐ ܕܝܗ ܘܩܐ ܙܕܝܩ̈ܐ ܕܝܗ ܡܝ̈ܬܐ. ܡܢܕܝ ܩܕܡܝܐ، ܐܢܝ ܕܒܩܪܝܐ ܡܝ̈ܬܐ ܡܢܝ ܝܢܐ؟ ܐܢܝ ܕܒܩܪܝܐ ܡܝ̈ܬܐ، ܡܪܢ ܗܕܟܐ ܐܡܝܪܗ ܘܝܗܒ ܠܗ ܩܘܠܐ ܩܕ ܡܢܚܦ ܠܘܟ ܐܢܬ ܕܒܩܪܝܐ ܡܝ̈ܬܐ ܡܢ ܒܬܪ ܩܝܡܬܐ ܕܡܪܢ، ܩܕ ܝܕܥܬ ܠܐ ܬܗܘܡܢܐ ܠܐ ܒܦܘܪܩܢܐ ܘܠܐ ܒܚܝܠܐ ܕܩܝܡܬܐ. ܐܡܝܪܗ ܡܪܢ: ܐܢܐ ܝܘܢ ܩܝܡܬܐ ܘܚܝ̈ܐ، ܡܢ ܕܗܡܢ ܒܝ ܐܘܦܢ ܡܐܬ ܒܬ ܚܝܐ. ܝܐ ܒܨܘܪܐ ܕܗܝܡܢܘܬܐ، ܐܢܬ ܝܘܬ ܡܟܪܘܙܐ ܘܒܩܪܝܐ ܩܐ ܕܐܢܝ ܩܕܝܫ̈ܐ ܡܝ̈ܬܐ ܐܕܝܘܡ. ܕܐܟܝ ܝܢܐ ܡܝ̈ܬܐ؟ ܐܘܦܢ ܡܐܬ. ܝܥܢܝ ܡܘ؟ ܝܥܢܝ ܒܠܟܐ ܐܢܬ ܐܝܬܠܘܟ ܫܟܘܬܐ ܒܡܘܬܐ ܘܙܕܥܬ ܡܢ ܡܘܬܐ، ܐܢܐ ܕܐܡܪܘܟ ܐܢܬ ܗܡܢ ܘܥܒܘܕ ܪܙܝܬܗ، ܗܡܢ ܒܗܡܙܡܢ ܕܝܗ، ܦܠܘܚ ܒܝܗ، ܐܘܦܢ ܡܝܬܬ ܒܬ ܚܝܬ. ܐܡܝܪܗ ܡܪܢ ܠܐ ܙܕܥܝܬܘܢ ܡܢ ܕܐܢܝ ܕܩܛܠܝ ܦܓܪܐ. ܩܡܘ؟ ܣܒܒ ܠܝܬܠܢ، ܐܚܢܢ ܓܘ ܡܫܝܚܝܘܬܐ ܐܚܘܢܘ̈ܬܝ، ܠܝܬܠܢ ܚܕ ܡܢܕܝ ܫܡܗ ܦܝܫܐ ܡܘܬܐ. ܐܝܬܠܢ ܫܢܝܬܐ. ܡܘܬܐ، ܬܪܥܐ ܕܡܘܬܐ ܦܝܫܠܗ ܫܡܝܛܐ. ܘܡܪܢ ܗܘܐ ܠܗ ܒܕܗܘ ܬܪܥܐ ܕܥܒܪܚ ܒܝܗ ܟܠܢ. ܦܠܛܚ ܡܢ ܕܐܗܐ ܥܠܡܐ ܕܥܒܪܚ ܠܕܗܘ ܥܠܡܐ ܐܚܪܢܐ. ܘܩܡܘ ܠܐ ܝܕܥܬ ܐܠܗܐ ܝܠܗ ܐܠܗܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ؟ ܠܐ ܝܠܗ ܐܠܗܐ ܕܡܝ̈ܬܐ، ܐܠܐ ܐܠܗܐ ܕܚܝ̈ܐ، ܝܐ ܒܨܘܪܐ ܕܗܝܡܢܘܬܐ. ܠܘܩܐ 20. ܡܘ ܝܠܗ ܡܥܢܝܘܗ ܐܢܝ؟ ܒܐܡܪܐ ܝܠܗ ܓܘ ܡܙܡܘܪܐ 116 ܒܐܡܪܐ: ܝܩܝܪܘ ܒܥܝܢܐ ܕܡܪܝܐ ܡܘܬܐ ܕܙܕܝܩ̈ܐ. ܐܢܬ ܠܝܬܠܘܟ ܐܝܩܪܐ ܩܐ ܦܓܪܐ ܕܗܘ ܐܢܫܐ ܕܝܠܗ ܫܢܘܝܐ. ܐܝܢܐ ܒܥܝܢܐ ܕܡܪܝܐ ܡܝܘܩܪܐ ܝܠܗ. ܘܚܕܐ ܕܘܟܬܐ ܐܚܪܬܐ ܒܐܡܪܐ: ܝܩܝܪܘ ܒܥܝܢܐ ܕܡܪܝܐ ܕܡܐ ܕܝܗ ܙܐ ܡܝܘܩܪܐ ܝܠܗ. ܐܢ ܝܠܗ ܝܩܝܪܐ ܒܥܝܢܐ ܕܡܪܝܐ ܡܘܬܐ ܕܙܕܝܩܐ، ܘܝܢ ܫܘܢܝܐ ܕܙܕܝܩܐ، ܡܝܘܩܪܐ ܝܠܗ. ܡܢ ܗܕܟܐ ܐܚܢܢ ܡܝܩܪܚ ܠܗܘܢ ܠܐܢܫ̈ܐ ܕܫܢܝ. ܘܙܝܚܚ ܠܗܘܢ ܕܦܠܛܚ ܠܗܘܢ ܡܢ ܥܕܬܐ ܒܬܫܒܘܚܝܬܐ ܕܪܘܚܐ ܕܩܘܕܫܐ، ܡܫܒܘܚܐ ܠܐܠܗܐ ܥܠ ܗܝܒܝ ܕܩܝܡܬܐ. ܐܝܐ ܝܠܗ ܗܝܡܢܘܬܐ ܫܪܝܪܬܐ، ܠܐ ܝܠܗ ܗܝܡܢܘܬܐ ܕܐܢܬ ܗܡܙܘܡܐ ܒܝܗ. ܐܚܢܢ ܠܝܬܠܢ ܚܕ ܡܢܕܝ ܫܡܗ ܡܘܬܐ، ܐܢܐ ܠܐ ܝܢܐ ܡܝ̈ܬܐ. ܩܐܠܘܟ ܝܢܐ ܡܝ̈ܬܐ ܣܒܒ ܝܘܬ ܒܨܘܪܐ ܕܗܝܡܢܘܬܐ، ܐܝܟ ܕܝܠܗ ܡܕܟܘܪܐ ܡܪܝ ܦܘܠܘܣ ܓܘ ܬܣܠܘܢܝܩܝ̈ܐ ܒܐܡܪܐ ܠܐ ܗܘܝܬܘܢ ܐܝܟ ܐܢܫ̈ܐ ܛܝܦ̈ܐ، ܝܥܢܝ Gentile، ܡܐܟ ܐܢܫ̈ܐ ܚܢܦ̈ܐ. ܐܢ ܝܠܗ ܗܠܐ ܐܝܐ mentality ܕܚܢܦܘܬܐ ܓܘܘܟ ܥܙܝܙܝ ܘܠܐ ܝܬ ܗܡܘܢܐ ܝܢܐ ܚܝ̈ܐ، ܐܢܬ ܗܠܐ ܠܐ ܝܬ ܗܘܡܢܐ ܒܡܫܝܚܐ، ܦܚܠܬܐ. ܘܡܪܢ ܡܘ ܐܡܝܪܗ ܓܘ ܝܘܚܢܢ 19، ܩܦܠܐܘܢ 19 ܓܪܓܐ ܕ14؟ ܐܡܝܪܗ ܒܬܪ ܚܕܟܡܐ ܠܐ ܚܙܐ ܠܝ ܐܘܦ ܥܠܡܐ، ܐܝܢܐ ܐܚܬܘܢ ܒܬ ܚܙܝܬܘܢ ܠܝ. ܩܡܘ؟ ܐܝܐ ܩܐܠܢ ܝܠܗ ܡܪܗ. ܥܠܡܐ ܐܚܪܢܐ ܠܐ ܚܙܐ ܠܢ، ܐܝܢܐ ܐܚܢܢ ܒܬ ܚܙܚ ܠܡܪܢ. ܝܥܢܝ ܡܘ؟ ܡܘ ܝܠܗ ܒܐܡܪܐ ܡܪܢ ܡܟܡܘܠܐ؟ ܐܢܐ ܚܝܐ ܝܘܢ، ܐܘܦ ܐܚܬܘܢ ܒܬ ܚܝܝܬܘܢ. ܓܘ ܕܐܗܐ ܝܘܡܐ ܕܝܕܥܝܬܘܢ ܐܢܐ ܒܒܒܝ ܝܘܢ ܘܒܒܝ ܒܝܝ ܝܠܗ، ܘܐܝܟ ܕܝܠܗ ܐܢܐ ܒܒܐ ܘܒܒܐ ܒܝܝ، ܐܘܦ ܐܢܐ ܓܘܘܟܘܢ ܝܘܢ ܘܐܚܬܘܢ ܒܝܝ ܝܬܘܢ. So ܕܐܟܝ ܝܬ ܒܩܪܝܐ ܐܢܐ ܐܢܫ̈ܐ ܡܝ̈ܬܐ، ܝܐ ܢܒܝܐ ܕܓܠܐ ܘܡܠܦܢܐ ܦܫܝܠܐ؟ ܡܢܝ ܝܢܐ ܡܝ̈ܬܐ؟ ܐܢܐ ܕܫܡܝܥ ܠܘܟ ܟܠܗ؟ ܐܢܐ ܠܐ ܝܢܐ ܩܘܠܐ ܕܡܪܢ ܕܝܬ ܒܐܡܪܐ ܐܢܬ ܐܘܢܓܠܝܐ ܕܡܟܪܙܬ ܒܝܗ؟ ܚܙܚ ܐܢܐ ܡܢܕܝܢ̈ܐ ܠܐ ܦܪܡܝܬ ܠܗܘܢ، ܡܘ ܝܠܗ ܩܨܬܘܟ؟ أنا حي فأنتم ستحيون. ܐܢܐ ܚܝܐ ܝܘܢ، ܐܘܦ ܐܚܬܘܢ ܒܬ ܚܝܝܬܘܢ. ܐܡܝܢ. ܩܕ ܠܐ ܚܪܬܐ ܡܟܡܘܪܐ ܝܠܗ ܓܘ ܝܘܚܢܢ 3، ܩܦܠܐܘܢ 3، ܓܪܓܐ ܕ5، ܩܕ ܠܐ ܬܠܩ ܟܠ ܡܢ ܕܗܡܢ ܒܝܝ، ܐܠܐ ܗܘܐ ܩܐܠܗ ܚܝ̈ܐ ܐܒܕܝܢܝ̈ܐ. ܐܢܐ ܝܕܥܢ ܡܪܢ ܐܡܝܪܗ ܐܝܟܐ ܕܗܘܝ ܚܠܡܬܟܪ̈ܝ ܐܘܦ ܐܢܐ ܬܡܐ ܝܘܢ. ܐܝܟܐ ܕܗܘܢ ܐܢܐ ܐܘܦ ܚܠܡܬܟܪ̈ܝ ܬܡܐ ܝܘܢ. ܘܗܘ ܕܡܝܩܪ ܐܠܝ ܒܬ ܡܝܩܪ ܠܗ ܒܒܐ. ܘܐܢܝ ܟܠܗ ܡܚܒܢ̈ܐ ܕܡܪܢ ܝܢܐ ܗܘܡܢܐ ܝܢܐ ܒܝܗ. ܕܐܟܝ ܕܐܕܝܘܡ ܝܘܡܐ ܒܩܪܝܐ ܡܝ̈ܬܐ ܝܐ ܒܨܘܪܐ ܕܗܝܡܢܘܬܐ؟ ܗܕܝ ܒܬ ܐܬܢ ܛܘܪܚ ܓܘܒܢܘܟ ܐܘܦ ܠܩܡܘܕܝ ܛܠܒܚ ܡܢܗ ܨܠܘܬܐ. ܐܝܐ ܟܠܗ ܡܙܒܛܐ ܐܢ ܐܢܫ̈ܐ ܠܐ ܝܢܐ ܡܝ̈ܬܐ. ܒܐܡܪܐ ܝܠܗ ܡܪܢ ܓܘ ܝܘܚܢܢ 8، ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܟܠ ܡܢ ܕܢܛܪ ܗܡܙܡܢܝ ܠܐ ܚܙܐ ܡܘܬܐ ܗܠ ܐܒܕ. ܩܡܘ؟ ܩܡܘ ܠܐ ܚܙܐ ܡܘܬܐ؟ ܣܒܒ ܗܘܡܢ ܒܕܗܘ ܕܝܗܒܠ ܚܝ̈ܐ. ܪܒܐ ܨܦܝܝ. ܡܘ ܐܡܝܪܗ ܩܐ ܓܠܠܝ؟ ܩܐ ܕܗܘ ܓܢܒܐ ܕܝܗܘܐ ܠܕܦܢܐ ܡܪܢ ܡܘ ܐܡܝܪܗ؟ ܡܘܪܝ، ܐܢܬ ܡܘܪܝ، ܓܘܘܒ ܠܝ. ܠܐ ܐܡܝܪܗ ܩܐܠܗ ܐܕܝܘܡ ܒܬ ܗܘܝܬ ܥܡܝ ܓܘ ܦܪܕܝܣܐ؟ ܕܐܟܝ ܕܒܩܪܝܘܟ ܐܝܢܐ ܐܢܝ ܕܗܘܡܢ ܠܗܘܢ ܒܡܪܢ ܘܦܠܚ ܠܗܘܢ ܥܒܕ ܠܗܘܢ ܪܙܝܘܬܐ ܘܦܠܚ ܠܗܘܢ ܬܠܝܒܘܬܐ ܘܦܠܚ ܠܗܘܢ ܩܐ ܚܩܪܐ ܕܒܒܐ، ܐܕܝܘܡ ܝܘܡܐ ܡܝ̈ܬܐ ܝܐ ܒܨܘܪܐ ܕܗܝܡܢܘܬܐ، ܣܒܒ ܐܢܬ ܡܝܬܐ ܝܘܬ ܡܢ ܓܘܐ ܘܗܝܡܢܘܬܘܟ ܡܝܬܐ ܝܠܗ. ܪܒܐ ܨܦܝܝ. ܐܝܐ ܗܝܡܢܘܬܐ ܐܚܟܝ ܠܐ ܝܠܗ؟ ܐܢ ܗܘܡܢ ܠܗܘܢ. ܚܪܬܐ، ܡܕܟܘܪܐ ܝܘܬ ܐܢܬ ܒܙܕܘܩܝ̈ܐ ܕܝܗܘܕܝ̈ܐ ܕܘܙܘܬܐ. ܝܕܥܬ ܩܡܘ؟ ܣܒܒ ܬܚܡܢܬܘܟ ܝܠܗ ܒܟܬܝ ܐܘܦ ܐܢܐ ܠܐ ܗܡܢܝ ܠܐ ܒܩܝܡܬܐ ܘܠܐ ܗܡܢܝ ܒܪܘܚܬܐ ܘܠܐ ܗܡܢܝ ܒܐܢܫ̈ܐ ܡܝ̈ܬܐ ܩܝܡܝ، ܠܐ ܗܡܢܝ ܒܗܝܟ ܡܢܕܝ. ܘܠܐ ܗܡܢܝ ܒܟܠ ܢܒܝ̈ܐ. ܗܡܢܝ ܐܚܟܝ ܚܡܫܐ ܣܦܪ̈ܐ ܕܡܘܫܐ. ܐܘܦ ܐܚܬܘܢ ܐܚܟܝ ܗܡܢܝܬܘܢ ܒܡܢܕܝ ܒܟܬܒܐ ܩܕܝܫܐ ܐܡܪܝܬܘܢ ܐܚܟܝ ܐܘܢ. ܡܘܢܫܝ ܠܘܟܘܢ ܣܦܝܢܘܬܐ ܕܩܡ ܗܕܟ. ܦܝܫܠܗ ܣܘܦܝܬܐ ܗܠ ܟܬܒܐ ܩܕܝܫܐ ܠܐ ܝܗܘܐ ܦܝܫܐ ܓܘܡܥܐ. ܡܘܢܫܝ ܠܘܟܘܢ ܦܘܠܚܢܐ ܕܪܘܚܐ ܕܩܘܕܫܐ ܕܝܠܗ ܦܠܚܐ ܓܘ ܥܕܬܐ ܕܡܪܢ ܟܠ ܝܘܡ ܒܐܘܪܚܐ ܕܐܒܗ̈ܬܐ ܘܩܫܝܫ̈ܐ ܘܩܕܝܫ̈ܐ ܕܝܗ. ܩܘܝܣ ܠܘܟܘܢ ܦܘܠܚܢܐ ܕܐܠܗܐ. ܐܢܐ ܐܢ ܒܥܝܢ ܝܕܥܢ ܡܨܬ ܓܘܒܬ ܠܝ، ܟܠ ܡܢܕܝ ܦܝܫܐ ܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ ܝܢ ܠܐ؟ ܐܢ ܐܡܝܪܘܟ ܗܐ، ܝܘܬ ܐܢܫܐ ܕܘܓܠܢܐ، ܣܒܒ ܡܪܝ ܝܘܚܢܢ ܐܡܪܐ ܠܐ ܝܠܗ ܟܠ ܡܢܕܝ ܦܝܫܐ ܟܬܝܒܐ. ܘܐܢ ܐܡܝܪܘܟ ܠܐ، ܕܝܢܐ ܐܝܬ ܣܦܝܢܘܬܐ ܓܪܓ ܩܒܠܬ ܠܗ ܐܢܬ ܠܐܟܐ. ܐܬܝܬܐ ܝܠܗ ܡܢ ܫܠܝܚܐ ܒܓܢܗ. ܣܦܝܢܘܬܐ ܕܐܬܝܬܐ ܝܠܗ ܡܢ ܟܬܒܐ ܩܕܝܫܐ ܙܐ ܡܙܒܘܛܐ ܝܠܗ. ܣܒܒ ܣܦܝܢܘܬܐ ܕܝܠܗ ܩܡ ܟܬܒܐ ܩܕܝܫܐ. ܩܡ ܕܗܠ ܦܝܫܝ ܗܘܘ ܟܬܝܒܐ ܐܘܢܓܠܝܘܢ̈ܐ، ܐܒܗ̈ܬܐ ܫܘܪܝ ܠܗܘܢ ܡܟܪܘܙܐ. ܩܡ ܕܝܬܝܩܐ ܚܕܬܐ. ܐܡܪܚ، عهد الجديد. ܚܪܬܐ ܐܒܗ̈ܬܐ ܟܬܒ ܠܗܘܢ ܐܓܪ̈ܝܬܐ ܘܐܘܢܓܠܝܘܢ ܩܡܘ؟ ܩܕ ܡܕܟܪܝ ܠܘܟ ܐܚܟܝ ܘܡܚܙܐ ܠܘܟ ܟܠ ܡܢܕܝ ܠܐ ܝܠܗ ܦܝܫܐ ܟܬܝܒܐ ܬܡܐ، ܟܠ ܡܢܕܝ ܠܐ ܝܠܗ ܦܝܫܐ ܡܣܘܦܝܐ ܓܘ ܟܬܒܐ ܩܕܝܫܐ. ܐܝܟ ܕܝܢܐ ܡܕܟܘܪܐ ܘܗܡܙܡ ܠܢ ܒܣ tradition ܓܘ ܕܐܢ ܫܫܠܝܬ̈ܐ ܐܚܪ̈ܢܐ ܡܨܬ ܚܙܝܬ ܠܗܘܢ. ܡܘ ܐܡܝܪܗ ܡܪܢ ܓܘ ܝܘܚܢܢ 6؟ ܩܐ ܕܐܢܝ ܕܠܐ ܗܘܡܢ ܠܗܘܢ ܦܓܪܐ ܘܕܡܐ ܕܡܪܢ ܐܝܟ ܕܝܘܟܘܢ. ܐܡܝܪܗ ܒܒܘ̈ܬܘܟܘܢ ܐܟܠ ܠܗܘܢ ܡܢܢܐ ܓܘ ܒܪܝܐ ܘܡܝܬ ܠܗܘܢ. ܝܕܥܬ ܩܡܘ ܐܟܠ ܠܗܘܢ ܡܢܢܐ ܘܡܝܬ ܠܗܘܢ؟ ܣܒܒ ܐܢ ܗܡܢܝ ܗܘܘ ܡܢܢܐ ܝܗܘܐ ܦܘܠܚܢܐ ܕܐܠܗܐ ܕܩܡ ܡܨܠܝ ܠܗ ܐܠܗ ܡܢ ܫܡܝܐ ܐܝܟ ܕܝܠܗ ܡܕܟܘܪܐ ܡܙܡܘܪܐ، ܗܝ ܥܕܢܐ ܒܚܝܐ ܗܘܘ ܒܗܝܡܢܘܬܐ، ܠܐ ܡܝܬܝ ܗܘܘ. ܐܝܓܗ ܕܨܠܝ ܠܗ ܡܢܢܐ ܡܢ ܪܘܡܢܐ ܗܘ ܡܘܕܝ ܝܠܗ ܐܘܐ؟ ܐܝܟ ܕܝܘܟܘܢ ܟܠܬ ܓܘ ܥܘܡܪܐ ܕܐܡܪܬ ܐܘܐ ܠܚܡܐ ܘܚܡܪܐ ܝܠܗ، ܡܘܕܝ ܝܠܗ ܐܘܐ؟ ܐܘܐ ܦܓܪܐ ܕܡܫܝܚܐ، ܐܢܐ ܠܐ ܝܘܢ ܒܚܙܝܐ ܦܓܪܐ، ܒܚܙܝܐ ܝܘܢ ܠܚܡܐ، ܒܚܙܝܐ ܝܘܢ ܚܡܪܐ. ܗܐ، ܒܚܙܝܐ ܝܘܬ ܒܥܝܢܐ ܐܢܫܝܬܐ. ܣܒܒ ܐܢܬ ܡܟܪܘܙܐ ܝܘܬ ܒܗܝܡܢܘܬܐ ܐܚܟܝ. ܚܙܝ ܠܐ ܝܘܢ ܒܚܙܝܐ ܓܘܘܟ ܗܝܡܢܘܬܐ. ܚܙܝܐ ܝܘܬ ܒܥܝܢܐ ܐܢܫܝܬܐ. ܟܐ ܝܠܗ ܥܝܢܐ ܕܗܝܡܢܘܬܐ ܓܘܢ؟ ܒܐܡܪܐ ܝܠܗ ܡܪܝ ܦܘܠܘܣ ܒܗܝܡܢܘܬܐ ܐܚܢܢ ܟܐ ܦܪܡܝܚ ܕܥܠܡܐ ܦܝܫ ܠܗ ܒܪܝܐ. ܡܢܕܝ ܕܠܐ ܚܙܚ ܠܗ، ܟܐ ܚܙܚ ܠܗ، ܠܐ ܚܙܚ ܠܗ، ܟܐ ܩܒܠܚ ܠܗ ܒܗܝܡܢܘܬܐ. ܘܟܐ ܦܪܡܝܚ ܒܗܝܡܢܘܬܐ. ܩܡܘ؟ ܣܒܒ ܡܪܢ ܐܡܝܪܗ ܐܗܐ ܦܓܪܝ ܝܠܗ ܘܐܗܐ ܕܡܝ. ܐܢܐ ܠܗܡܙܡܢ ܡܪܢ ܓܘܓܢ، ܠܐ ܓܘܓܢ ܗܡܙܡܢ ܡܪ ܠܘܬܪ. ܐܡܝܪܗ ܡܪܢ ܐܢܐ ܝܘܢ ܠܚܡܐ ܕܨܠܝ ܠܝ ܡܢ ܫܡܝܐ. ܘܗܘ ܕܓܘ ܒܪܝܐ ܝܗܘܐ ܛܘܦܣܐ، ܡܢܢܐ ܝܗܘܐ ܛܘܦܣܐ ܕܦܓܪܐ ܕܡܪܢ ܫܪܝܪܐ ܕܐܕܝܘܡ ܝܘܡܐ ܬܝܒܐ ܓܘ ܚܕܬܐ. ܠܐ ܝܠܗ ܛܘܦܣܐ ܗܕܝܐ. ܐܢ ܝܠܗ ܐܘܐ ܛܘܦܣܐ ܟܐ ܝܠܗ ܫܪܪܐ ܗܡ؟ ܐܢܐ ܐܢ ܐܬܝܢ ܠܘܟ ܐܡܪܢ ܠܘܟ ܐܘܐ ܪܡܙܐ ܝܠܗ، ܐܘܐ ܛܘܦܣܐ ܝܠܗ، ܐܘܟܝ ܟܐ ܝܠܗ ܫܪܪܐ؟ ܐܢܐ ܒܥܝܢ حقيقة. ܝܥܢܝ ܐܢ ܐܕܝܘܡ ܗܡܙܡܢ ܕܡܪܝܐ ܗܘܐ ܠܗ ܛܘܦܣܐ ܩܐܠܘܟ، ܐܝܢܐ ܟܐ ܝܠܗ ܫܪܪܐ؟ ܐܝܕܢ ܐܢܬ ܠܐ ܝܘܬ ܗܘܡܢܐ ܒܡܪܢ. ܐܡܝܪܗ ܐܢܐ ܝܘܢ ܠܚܡܐ ܕܨܠܝ ܠܝ ܡܢ ܫܡܝܐ. ܡܢ ܕܐܟܠ ܡܢ ܕܐܗܐ، ܗܘ ܒܪܢܫܐ ܕܐܟܠ ܡܢܗ ܠܐ ܡܐܬ. ܗܒ ܕܐܡܪܬ ܠܝ ܠܚܡܐ ܝܠܗ ܗܡܙܡܢ ܕܐܠܗܐ، ܪܒܐ ܕܘܙ ܝܘܬ. ܘܐܚܢܢ ܟܐ ܡܩܕܫܚ ܠܕܗܘ ܚܡܪܐ ܘܠܚܡܐ ܕܝܘܬ ܒܚܙܝܐ ܩܡ ܥܝܢܘܟ ܒܗܡܙܡܢ ܕܐܠܗܐ، ܒܗܝܡܢܘܬܐ. ܐܡܝܪܗ ܡܪܢ ܐܢܬ ܐܟܠ ܡܢ ܕܗܘ ܠܚܡܐ ܠܐ ܡܐܬ. ܐܢܝ ܩܕܝܫ̈ܐ ܘܙܕܝܩ̈ܐ ܕܡܪܝܐ ܕܝܢܐ ܡܝܘܩܪܐ ܒܥܝܢܐ ܕܡܪܝܐ، ܐܝܟ ܕܝܠܗ ܡܕܟܘܪܐ ܓܘ ܡܙܡܘܪܐ ܕ16، ܝܩܝܪܘ ܒܥܝܢܐ ܕܡܪܝܐ ܡܘܬܐ ܕܙܕܝܩ̈ܐ. ܐܢܝ ܝܢܐ ܚܝ̈ܐ ܣܒܒ ܐܟܝܠܐ ܝܢܐ ܡܢ ܦܓܪܐ ܘܕܡܐ ܕܡܪܢ ܫܪܝܪܐ. ܐܝܬ ܗܘܡܢܐ ܝܢܐ ܐܝܢܐ ܦܓܪܐ ܘܕܡܐ ܕܡܪܢ، ܠܐ ܝܢܐ ܒܛܘܦܣܐ. ܣܒܒ ܐܚܢܘܟܘܢ ܠܐ ܗܘܡܢܘܟܘܢ ܘܚܫܒܠܘܟܘܢ ܝܠܗ ܡܢܢܐ، ܡܢ ܗܕܟܐ ܠܝܬ ܠܘܟܘܢ ܚܝ̈ܐ. ܩܡܘ؟ ܣܒܒ ܕܘܠܗ ܡܟܡܘܪܐ ܓܘ ܝܘܚܢܢ ܒܐܡܪܐ ܐܢܐ ܝܘܢ ܠܚܡܐ ܚܝܐ ܕܨܠܝ ܠܝ ܡܢ ܫܡܝܐ، ܡܢ ܕܐܟܠ ܠܝ، ܡܢ ܕܐܟܠ ܡܢ ܕܐܗܐ ܠܚܡܐ ܒܬ ܚܝܐ ܗܠ ܐܒܕ. ܘܠܚܡܐ، ܘܚܪܬܐ ܩܕ ܡܫܬܩ ܠܘܟܘܢ، ܝܕܥ ܐܢܫ̈ܐ ܕܫܟܘܬܐ ܝܬܘܢ، ܫܪܝܬܘܢ ܦܫܘܩܐ ܡܢܕܝ ܡܢ ܟܝܦܘܟܘܢ، ܕܘܠܗ ܦܫܘܩܐ ܡܪܢ، ܒܐܡܪܐ ܘܠܚܡܐ ܗܘ ܕܐܢܐ ܝܗܒܢ ܝܠܗ ܦܓܪܝ ܕܝܗܒܢ ܒܘܬ ܚܛܪ ܕܥܠܡܐ. ܐܘܦ ܐܚܢܘܟܘܢ ܐܝܟ ܙܕܘܩܝ̈ܐ ܟܪܒ ܠܘܟܘܢ ܘܠܐ ܐܬܐ ܠܗ ܣܘܕܘܟܘܢ ܡܢ ܥܕܬܐ ܫܠܝܚܝܬܐ، ܣܒܒ ܐܡܪܚ ܦܓܪܐ ܘܕܡܐ ܕܡܪܢ، ܘܐܝܟ ܕܐܢܝ ܣܦܪ̈ܐ ܘܦܪ̈ܝܫܐ ܘܪܒܐ ܡܢ ܬܠܡܝ̈ܕܐ ܕܡܪܢ ܒܐܡܪܐ ܕܥܪܘܢ ܒܬܪܗ. ܒܐܡܪܐ ܘܪܒܐ ܡܢ ܝܗܘܕܝ̈ܐ، فخاصم اليهود بعضهم بعضا وقالوا، ܒܐܡܪܐ ܟܪܒ ܠܗܘܢ ܝܗܘܕܝ̈ܐ ܚܕ ܡܢ ܕܗܘ ܐܚܪܢܐ ܘܐܡܝܪܗܘܢ ܕܐܟܝ ܡܨܐ ܝܗܒܠ ܠܗ ܐܗܐ ܦܓܪܐ ܕܐܟܠܚ ܠܗ؟ ܗܪ ܗܡܙܡܢ ܕܝܘܟܘܢ، ܐܚܢܘܟܘܢ ܡܘ ܐܡܪܝܬܘܢ؟ ܕܐܟܝ ܝܠܗ ܐܗܐ ܦܓܪܐ ܘܕܡܐ ܕܡܪܢ؟ ܗܪ ܝܠܗ نفس ܗܡܙܡܢ ܕܝܘܟܘܢ. ܐܡܝܪܗ ܡܪܢ ܩܐܠܗܘܢ، ܕܥܪܗ ܐܡܝܪܗ ܐܘܦ ܩܐܠܘܟܘܢ ܒܐܡܪܐ ܝܠܗ، ܬܪܘܨܘܬܐ، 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 الحق، الحق، ܒܐܡܪܐ ܝܘܢ ܐܠܘܟܘܢ، ܐܢ ܠܐ ܐܟܠܝܬܘܢ ܡܢ ܦܓܪܐ ܕܒܪܘܢܐ ܕܐܢܫܐ ܘܫܬܝܬܘܢ ܡܢ ܕܡܗ، ܠܝܬ ܠܘܟܘܢ ܚܝ̈ܐ ܒܓܘܘܟܘܢ. ܚܪܬܐ ܕܥܪܗ ܩܕ ܡܙܒܛ ܝܠܗ ܐܗܐ ܦܓܪܐ ܘܕܡܗ ܡܐܟܘܠܬܐ ܝܠܗ، ܐܡܝܪܗ ܡܢ ܕܐܟܠ ܦܓܪܝ ܘܫܬܐ ܡܢ ܕܡܝ ܐܝܬ ܠܗ ܚܝ̈ܐ، ܘܐܢܐ ܒܬ ܡܩܝܡܢ ܝܘܡܐ ܐܚܪܝܐ. ܣܒܒ ܕܥܪܗ ܓܘ ܝܘܚܢܢ 6:55 ܡܘ ܐܡܝܪܗ؟ ܐܡܝܪܗ ܒܣܒܒ ܦܓܪܝ ܡܐܟܘܠܬܐ ܝܠܗ ܒܕܘܙܘܬܐ، ܝܢ ܒܚܩܘܬܐ، ܘܕܡܝ ܫܬܝܬܐ ܝܠܗ ܒܚܩܘܬܐ. ܐܢ ܐܝܐ ܡܪܢ ܟܠܗ ܕܘܠܗ ܒܐܡܪܐ ܐܬܝܬ ܠܝ ܐܢܬ ܘܡܪ ܠܘܬܪ ܚܪܬܐ ܐܡܪ ܠܝ ܐܘܐ ܠܐ ܛܘܦܣܐ ܝܠܗ ܘܠܐ ܝܠܗ ܡܥܢܝܘܗ، ܠܡܐ ܗܡܢ؟ ܗܡܢܢ ܐܠܘܟ ܝܢ ܗܡܢܢ ܠܡܪ ܠܘܬܪ؟ ܠܐ، ܒܗܡܢܢ ܠܡܪܢ. ܣܒܒ ܬܪܘܢܬܘܟܘܢ ܕܓܠܐ ܝܬܘܢ. ܐܡܝܪܗ ܡܪܢ ܡܢ ܕܐܟܠ ܦܓܪܝ ܘܫܬܐ ܡܢ ܕܡܝ ܒܬ ܡܪܩܠ ܒܝܝ ܘܐܢܐ ܒܝܗ. ܘܕܐܟܝ ܕܒܒܐ ܚܝܐ ܝܠܗ ܘܩܡ ܫܕܪ ܠܝ، ܐܘܦ ܐܢܐ ܚܝܐ ܝܘܢ ܒܒܒܐ، ܘܡܢ ܕܐܟܠ ܠܝ ܒܬ ܚܝܐ ܒܝܝ. ܕܐܟܝ ܕܒܩܪܝܐ ܝܘܚ ܐܝܢܐ ܐܢܝ ܐܢܫ̈ܐ ܩܕܝܫ̈ܐ، ܐܝܢܐ ܐܢܫ̈ܐ ܡܝ̈ܬܐ، ܝܐ ܒܨܘܪ̈ܐ ܕܗܝܡܢܘܬܐ، ܘܢܒܝ̈ܐ ܕܓܠܐ ܘܡܟܪܙܢ̈ܐ ܕܚܫܟܐ ܕܬܡܘܪܝ. ܐܝܢܐ ܚܬܡ ܠܗ ܡܪܢ ܓܘ ܩܦܠܐܘܢ ܕ6 ܝܘܚܢܢ ܓܪܓܐ ܕ64 ܐܡܝܪܗ، ܐܝܢܐ ܐܝܬ ܓܘܘܟܘܢ ܕܠܐ ܗܡܢܝ. ܡܢ ܗܕܟܐ ܪܒܐ ܡܢ ܬܠܡܝ̈ܕܐ ܙܐ ܕܥܪܗܘܢ ܒܬܪܗ. ܩܡܘ؟ ܐܡܝܪܗ ܥܣܩܐ ܝܠܗ ܐܗܐ ܚܒܪܐ، ܡܢ ܡܨܐ ܕܫܡܥ ܠܗ؟ ܕܐܟܝ ܡܨܐ ܝܗܒܠ ܠܢ ܦܓܪܗ؟ ܐܘܦ ܐܚܢܘܟܘܢ ܕܥܪܘܟܘܢ، ܦܠܛ ܠܘܟܘܢ ܡܢ ܥܕܬܐ ܫܠܝܚܝܬܐ ܣܒܒ ܠܐ ܗܘܡܢܘܟܘܢ ܒܕܐܗܐ ܡܢܕܝ. ܘܠܐ ܗܘܡܢܘܟܘܢ ܐܚܢܢ ܚܝܐ ܝܘܚ ܣܒܒ ܒܡܪܢ. ܗܘ ܡܚܝܠܢ. ܕܐܬܚ ܠܡܥܡܘܕܝܬܐ. ܐܕܝܐ ܕܝܠܢ ܦܓܪܐ ܘܕܡܐ ܕܡܪܢ، ܐܢܝ ܐܢܫ̈ܐ ܩܘܒܠܘܢܐ. ܗܘܐ ܠܢ ܦܓܪܐ ܡܢ ܦܓܪܗ ܘܕܡܐ ܡܢ ܕܡܗ. ܕܐܟܝ ܝܬܘܢ ܐܚܪܢܐ ܒܩܪܝܐ ܝܢܐ ܐܢܫ̈ܐ ܡܝ̈ܬܐ ܝܐ ܒܨܘܪ̈ܐ ܕܗܝܡܢܘܬܐ؟ ܐܢ ܕܡܐ ܕܗܒܝܠ ܒܐܡܪܐ ܝܗܘܐ ܡܪܝ ܦܘܠܘܣ ܡܩܘܘܚܐ ܝܠܗ، ܗܠ ܐܕܝܘܡ ܝܘܡܐ ܚܝܐ ܝܠܗ ܘܡܩܘܘܚܐ ܝܠܗ. ܕܐܟܝ ܝܬܘܢ ܒܩܪܝܐ ܩܐ ܕܐܢܝ ܕܐܟܠ ܠܗܘܢ ܦܓܪܐ ܘܕܡܐ ܕܡܪܢ ܘܫܬܝ ܠܗܘܢ ܘܩܘܒܠ ܠܗܘܢ ܪܘܚܐ ܕܩܘܕܫܐ ܓܘ ܥܡܕܐ؟ ܕܐܟܝ ܝܬܘܢ ܒܩܪܝܐ ܡܝ̈ܬܐ ܐܚܪܢܐ ܝܐ ܒܨܘܪ̈ܐ ܕܗܝܡܢܘܬܐ؟ ܐܚܢܢ ܝܕܥܚ ܐܗܐ ܦܣܩܐ ܩܕܝܫܐ ܕܝܠܗ ܫܢܘܝܐ ܡܢ ܕܐܗܐ ܥܠܡܐ ܠܥܠܡܐ ܕܐܬܐ ܝܢܐ ܚܝ̈ܐ. ܩܡܘ؟ ܡܘܙܒܛ ܠܢ ܩܕܡܝܐ، ܡܢܕܝ ܩܕܡܝܬܐ، ܗܝܡܢܘܬܐ ܒܡܪܢ، ܐܟܠ ܠܗܘܢ ܡܢ ܦܓܪܐ ܕܡܪܢ ܘܫܬܝ ܠܗܘܢ ܡܢ ܕܡܗ ܘܥܡܕ ܠܗܘܢ ܘܩܘܒܠ ܠܗܘܢ ܪܘܚܐ ܕܩܘܕܫܐ. ܐܢܝ ܠܐ ܝܢܐ ܡܝ̈ܬܐ، ܠܐ ܡܨܚ ܩܪܚ ܠܗܘܢ ܐܢܫ̈ܐ ܡܝ̈ܬܐ. ܝܢܐ ܚܝ̈ܐ، ܝܢܐ ܕܡܝܟ̈ܐ. ܘܡܪܢ ܒܓܢܗ ܝܠܗ ܩܡ ܩܪܝ ܠܗܘܢ ܡܝ̈ܬܐ. ܩܡܘ؟ ܐܕܝܐ ܡܚܙܢܘܟ ܩܡܘ. ܡܢܕܝ ܬܪܝ، ܐܢܐ ܒܥܝܢ ܒܩܪܢ، ܐܢܝ ܡܗܘܡܢ̈ܐ ܝܢܐ ܦܓܪܐ ܕܡܪܢ، ܓܘܫܡܐ ܕܡܪܢ؟ ܥܕܬܐ ܝܠܗ ܓܘܫܡܐ ܕܡܪܢ ܝܢ ܠܐ ܝܠܗ ܓܘܫܡܐ ܕܡܪܢ؟ هل الكنيسة هي جسد المسيح أم ليست جسد المسيح؟ ܐܢܐ ܒܥܝܢ ܐܢܝ ܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ ܓܘܒܝ ܠܝ ܠܕܝܐ. ܐܢ ܐܡܝܪܗ ܗܐ، ܐܝܢܐ ܕܐܟܝ ܒܩܪܝܐ ܩܐ جسد المسيح ܡܝܬܐ ܝܠܗ؟ ܘܐܢ ܐܡܝܪܗ ܠܐ، ܐܝܕܢ ܐܢܬ ܠܐ ܝܘܬ ܗܘܡܢܐ ܗܠܐ ܒܡܪܢ، ܘܠܐ ܝܘܬ ܦܪܡܝܐ ܗܝܟ ܟܪܣܛܝܢܘܬܐ. ܒܐܡܪܐ ܝܠܗ ܓܘ ܥܒܪܝܐ 12، ܒܐܡܪܐ ܥܕܬܐ ܕܒܘܟܪ̈ܐ ܦܝܫܬܐ ܝܠܗ ܟܬܝܒܬܐ ܓܘ ܫܡܝܐ، ܘܩܐ ܐܠܗܐ ܕܝܢܐ ܕܟܠ، ܘܩܐ ܪ̈ܘܚܬܐ ܕܙܕܝܩ̈ܐ ܬܡܝܡ̈ܐ، ܝܢ ܬܘܡܡ̈ܐ، ܡܘܟܡܠ̈ܐ. ܩܪܚ ܠܗ ܒܥܪܒܝ. كنيسة أبكار مكتوبين في السماوات، وإلى الله الديان الجميع، وإلى أرواح أبرار مكملين. عبرانيين 12. ܩܪܝܡܘܢ. ܐܢܝ ܕܐܟܝ ܕܐܚܪܢܐ ܒܩܪܝܘ ܐܢܬ ܡܝܬܐ؟ ܒܩܪܝܘ ܝܠܗ كنيسة أبكار، ܥܕܬܐ ܕܒܘܟܪ̈ܐ. ܡܢܝ ܝܗܘܐ ܒܘܟܪܐ ܩܕܡܝܐ؟ ܡܪܢ. ܡܢ ܣܒܒ ܡܪܢ ܝܠܗ ܒܘܟܪܐ ܩܕܡܝܐ، ܐܘܦ ܐܚܢܢ واجب ܝܠܗ ܕܗܘܚ ܒܘܟܪ̈ܐ ܐܝܟ ܕܝܗ. كنيسة أبكار ܝܘܚ ܐܚܢܢ. وإلى أرواح أبرار مكملين، ܪ̈ܘܚܬܐ ܕܙܕܝܩ̈ܐ ܬܡܝܡ̈ܐ، ܝܢ ܟܡܝܠ̈ܐ. ܬܐ ܕܩܪܬ ܠܝ ܐܢܬ ܝܢܐ ܡܝܬܐ؟ ܐܝܐ ܚܕ ܡܙܒܛܐ ܥܕܬܐ ܝܠܗ ܓܘܫܡܐ ܕܡܪܢ. ܐܡܝܪܗ ܡܪܢ ܐܢܐ ܝܘܢ ܓܦܬܐ ܕܫܪܪܐ ܘܒܒܝ ܝܠܗ ܓܢܢܐ. ܟܠ ܦܐܘܐ ܕܠܐ ܝܗܒܠ ܒܝ ܛܥܘܢܝܬ̈ܐ ܟܐ ܦܐܫ ܪܘܦܐ، ܘܟܠ ܦܐܘܐ ܕܝܗܒܠ ܒܝ ܛܥܘܢܝܬ̈ܐ ܟܐ ܕܟܐ ܠܗ ܕܝܗܒܠ ܛܥܘܢܝܬ̈ܐ ܒܘܫ ܙܘܕܐ. ܗܕܝܐ ܐܚܘܢܘ̈ܬܝ ܕܟܝܐ ܝܬܘܢ ܒܝܕ ܗܡܙܡܢ ܕܐܠܘܟܘܢ، ܕܗܘܡܙܡ ܠܝ ܐܠܘܟܘܢ. ܟܠ ܡܢ ܕܒܝܝ ܝܠܗ ܐܢܐ ܒܝܘܟܘܢ ܝܘܢ. ܐܢ ܡܪܢ ܝܗܘܐ ܓܦܬܐ ܘܐܚܢܢ ܝܘܚ ܦܐܘܢ̈ܐ، ܐܝܕܢ ܐܝܐ ܡܙܒܛܐ ܐܢܝ ܩܕܝܫ̈ܐ ܝܢܐ ܦܐܘܢ̈ܐ ܓܘ ܓܘܫܡܐ ܕܡܫܝܚܐ ܘܠܐ ܝܢܐ ܡܝܬܐ، ܐܘܦܢ ܝܢܐ ܦܠܝܛܐ ܡܢ ܥܠܡܐ ܒܦܓܪܐ. ܓܘ ܐܦܣܝ̈ܐ 4:4، ܐܝܬ ܚܕ ܦܓܪܐ ܘܚܕ ܪܘܚܐ، ܕܐܟܝ ܕܦܝܫ ܠܘܟܘܢ ܩܪܝܐ ܠܚܕ ܗܝܒܝ، ܐܝܡܢ ܦܝܫ ܠܘܟܘܢ ܩܪܝܐ، ܚܕ ܡܪܝܐ، ܚܕ ܗܝܡܢܘܬܐ، ܚܕ ܡܥܡܘܕܝܬܐ، ܚܕܐ ܐܠܗܐ ܒܒܐ ܕܟܠ، ܘܥܠ ܟܠ، ܒܝܕ ܟܠ، ܘܓܘ ܟܠ. ܝܗܘܐ ܚܕ ܦܓܪܐ، ܝܠܗ ܦܓܪܐ ܕܡܪܢ ܒܓܢܗ. ܘܓܘ ܣܦܪܐ ܕܦܪܟܣܝܣ ܕܫܠܝܚ̈ܐ، ܩܦܠܐܘܢ 2، ܘܐܡܪܐ، ܘܟܠ ܝܘܡ ܡܪܝܐ ܓܡܘܥܐ ܝܗܘܐ ܠܥܕܬܐ ܐܢܝ ܕܦܪܩܝ ܗܘܘ. ܥܕܬܐ ܝܥܢܝ ܠܦܓܪܐ. ܐܝܓܗ ܕܡܪܢ ܦܠܛ ܠܗ ܩܐ ܡܪܝ ܦܘܠܘܣ ܡܘ ܐܡܝܪܗ؟ ܐܡܝܪܗ ܦܘܠܘܣ، ܦܘܠܘܣ ܩܡܘܕܝ ܝܘܬ ܟܡܘܪܝ؟ ܘܐܚܢܢ ܝܕܥܚ ܡܪܝ ܦܘܠܘܣ ܠܐ ܝܗܘܐ ܟܡܘܪܐ ܩܐ ܡܪܢ ܦܪܨܘܦܐܝܬ، ܟܡܘܪܐ ܝܗܘܐ ܩܐ ܥܕܬܐ ܕܝܗ. ܐܕܝܘܡ ܝܘܡܐ ܐܢܬ ܕܐܟܝ ܕܒܩܪܝܘ ܐܢܝ ܩܕܝܫ̈ܐ ܝܢܐ ܡܝܬܐ؟ ܐܝܓܗ ܕܒܩܪܝܘ ܡܝܬܐ، ܒܩܪܝܐ ܝܘܬ ܩܐ ܦܓܪܐ ܕܡܪܢ ܡܝܬܐ، ܝܐ ܒܨܘܪܐ ܕܗܝܡܢܘܬܐ. ܚܪܬܐ ܗܡܙܘܡܐ ܝܠܗ ܡܪܝ ܦܘܠܘܣ ܓܘ ܪ̈ܗܘܡܝܐ ܒܐܡܪܐ ܝܠܗ ܐܝܟ ܕܝ ܦܓܪܐ ܝܠܗ ܚܕ ܘܐܝܬ ܠܗ ܪܒܐ ܗܕܡ̈ܐ، ܗܕܟ ܠܐ ܝܢܐ ܟܠܗ ܗܕܡ̈ܐ ܕܝܗ ܐܝܬ ܠܗܘܢ ܚܕ ܦܘܠܚܢܐ. ܐܝܟ ܕܝܘܚ ܐܚܢܢ ܪܒܐ. ܣܒܒ ܚܕ ܦܓܪܐ ܕܡܫܝܚܐ ܐܝܬ ܪܒܐ ܗܕܡ̈ܐ. ܐܢ ܡܪܝ ܦܘܠܘܣ ܒܩܪܝܐ ܝܠܗ ܐܗܐ ܦܓܪܐ ܕܡܫܝܚܐ، ܐܢܬ ܕܐܟܝ ܕܒܩܪܝܘ ܠܥܕܬܐ ܕܡܪܢ، ܐܝܢ ܩܡ ܙܒܢ ܒܕܡܗ ܐܕܝܘܡ ܝܘܡܐ ܡܝܬܐ. ܐܢܬ ܡܘܪܝ. ܘܡܘܙܒܛ ܠܢ ܩܡܘܕܝ. ܕܐܟܝ ܝܢܐ ܡܝܬܐ ܘܐܢܝ ܝܢܐ ܦܓܪܐ ܕܡܪܢ، ܘܐܢܝ ܝܢܐ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ، ܘܐܢܝ ܕܝܢܐ ܐܟܝܠܐ ܦܓܪܐ ܘܕܡܐ ܕܡܪܢ، ܘܟܠ ܐܢܝ ܩܘܠܐ ܕܡܪܢ ܝܗܒܝ ܠܗ، ܐܢܬ ܒܬ ܐܬܝܬ ܒܬܪ ܕܝܝ، ܟܠܗ ܕܫܕܘܫܐ ܠܟܠܗ، ܒܐܡܪܐ ܠܐ، ܠܐ، ܡܝܬܐ ܝܢܐ، ܐܢܝ ܠܐ ܝܢܐ ܚܝ̈ܐ. ܐܚܢܢ ܡܝܬ ܠܝ ܗܘ ܓܪܓܐ ܕܡܝܬܘܢ ܡܢ ܥܬܝܩܬܐ، ܐܡܪܝܬܘܢ: هل يسألون الأحياء الأموات؟ ܐܗܐ ܓܪܓܐ ܦܝܫܐ ܝܠܗ ܡܘܬܒܐ، ܩܐ ܡܢܝ ܡܘܫ ܠܗ ܡܘܬܒܐ؟ ܩܐ ܒܢܝ̈ ܝܣܪܝܠ ܕܝܗܘܘ ܒܚܫܐ ܒܩܘܪܐ ܡܢ ܚܪܫܟܪ̈ܐ، ܐܢܝ ܡܝ̈ܬܐ ܕܩܡ ܩܪܝ ܠܗܘܢ ܡܪܝܐ ܐܠܗܐ ܡܝ̈ܬܐ، ܣܒܒ ܝܗܘܘ ܚܪܫܟܪ̈ܐ. ܦܬܘܚ ܠܗ ܘܩܪܝ ܠܗ، ܡܟܡܠܘܢ ܓܪܓܐ، ܐܝܓܗ ܕܝܬܘܢ ܝܗܒܝ ܠܗ ܡܟܡܠܘܢ ܓܪܓܐ، ܣܒܒ ܠܐ ܝܬܘܢ ܦܪܡܘܝܗ. ܕܐܟܝ ܕܐܢܬ ܥܒܕܐ compare ܚܪܫܟܪ̈ܐ ܘܥܒܕܢ̈ܐ ܕsorcery ܘشعوذة ܘعرافين، ܒܥܕܬܐ ܕܡܪܢ ܩܡ ܙܒܢ ܠܗ ܘܩܡ ܡܐܟܠ ܠܗ ܘܩܡ ܡܫܬܝ ܠܗ ܡܢ ܕܡܢܗ ܘܩܡ ܝܗܒ ܠܗ ܡܢ ܪܘܚܗ. ܕܐܟܝ ܕܥܒܕܐ compare ܐܘܐ ܓܪܓܐ ܘܡܠܚܘܡܐ ܠܥܕܬܐ ܕܡܫܝܚܐ ܒܐܡܪܐ، ܘܡܦܠܚܬ ܠܗ ܕܪܩܘܒܠ ܕܥܕܬܐ ܕܡܫܝܚܐ ܘܠܩܕܝܫ̈ܐ ܕܡܪܢ ܩܡ ܙܒܢ ܠܗ ܒܕܡܗ. ܕܐܟܝ ܕܐܢܐ ܠܐ ܡܦܪܡܘܝܐ؟ ܣܒܒ ܡܙܒܛܐ ܐܝܬܘܢ ܢܒܝ̈ܐ ܕܓܠܐ ܘܡܠܦܢ̈ܐ ܕܕܘܓܠܐ ܘܡܒܛܠܢ̈ܐ ܕܗܩܘܬܐ. ܘܝ ܠܕܐܢܝ ܕܐܡܪܝ ܩܐ ܒܗܪܐ ܚܫܟܐ ܘܩܐ ܚܫܟܐ ܒܗܪܐ. ܘܝ ܠܩܐ ܕܗܘ ܕܐܡܪ ܩܐ ܫܪܪܐ ܕܘܓܠܐ ܘܕܘܓܠܐ ܫܪܪܐ. ܘܝ ܩܐ ܕܐܢܝ ܕܝܢܐ ܣܡܝ̈ܐ. ܘܝ ܩܐ ܕܐܢܝ ܕܩܘܒܠ ܠܗܘܢ ܒܗܪܐ ܘܒܚܝܐ ܝܢܐ ܐܝܟ ܐܢܫ̈ܐ ܓܘ ܚܫܟܐ. ܘܝ ܩܐ ܕܐܢܝ ܕܡܒܛܠܝ ܠܗ ܗܩܘܬܐ ܒܦܘܠܚܢ̈ܐ ܒܛܝܠ̈ܐ. ܓܘ ܟܪܣܛܝܢܘܬܐ ܐܚܘܢܘ̈ܬܝ، ܐܝܐ ܝܗܘܐ ܚܕ introduction ܐܚܟܝ ܩܐ ܐܚܘܢܘ̈ܬܢ ܦܪܣܒܝܬܪ̈ܝܐ. ܡܘܙܒܛ ܠܢ ܩܐܠܗܘܢ ܐܢܝ ܐܢܫ̈ܐ ܩܕܡܝܬܐ ܠܐ ܝܢܐ ܡܝ̈ܬܐ، ܝܢܐ ܚܝ̈ܐ، ܘܠܐ ܡܨܚ ܩܪܚ ܠܗܘܢ ܡܝ̈ܬܐ. ܝܕܥܬ ܩܡܘ ܠܐ ܡܨܚ ܩܪܚ ܠܗܘܢ ܡܝ̈ܬܐ؟ ܡܢܕܝ ܩܕܡܝܐ، ܓܘ ܚܕܬܐ ܐܬܐ ܠܗ ܡܪܢ ܐܝܓܗ ܕܝܠܗ ܡܘܦܠܚ ܠܗ ܪܒܐ ܓܗ̈ܐ ܕܡܟܬܐ ܘܣܡܝܟܐ، ܝܥܢܝ راقد، ܝܥܢܝ ܕܡܝܟܐ. ܘܗܝܟ ܝܘܡܐ ܠܐ ܡܘܦܠܚ ܠܗ ܡܪܢ ܚܒܪܐ ܕܡܘܬܐ ܐܠܐ ܐܝܓܗ ܕܠܐ ܦܘܪܡܝ ܠܗܘܢ ܬܠܡܝ̈ܕܐ. ܡܐܟ ܡܪܝ ܣܛܦܢܘܣ، ܣܗܕܐ ܩܕܡܝܐ ܕܟܪܣܛܝܢܘܬܐ ܒܥܝܬ ܩܪܬ ܠܗ ܗܘ ܡܝܬܐ، ܟܬܒܐ ܕܘܠܗ ܒܐܡܪܐ ܩܐܠܗ ܕܡܟ ܠܗ. ܒܐܡܪܐ ܚܬܡ ܠܗ ܒܕܐܢܝ ܗܡܙܡܢ̈ܐ ܘܕܡܟ ܠܗ. ܦܬܘܚ ܦܪܟܣܝܣ ܕܫܠܝܚ̈ܐ، ܩܦܠܐܘܢ 7 ܓܪܓܐ ܕ60. ܒܐܡܪܐ ܘܚܬܡ ܠܗ ܒܕܐܢܝ ܗܡܙܡܢ̈ܐ ܘܕܡܟ ܠܗ. ܠܐ ܐܡܝܪܗ ܘܡܝܬ ܠܗ. ܗܘ ܕܚܙܐ ܠܗ ܠܡܪܢ ܕܐܟܝ ܒܥܝܬ ܠܗ ܡܢܝ ܕܡܟ ܠܗ. ܒܬ ܐܬܐ ܡܪܐ ܡܩܝܡ ܠܗ. ܐܝܟ ܕܐܚܢܢ ܕܡܟܚ. ܕܘܝܕ ܡܠܟܐ، ܒܐܡܪܐ ܝܠܗ ܟܬܒܐ ܓܘ، ܦܬܘܚܘܢ ܦܪܟܣܝܣ 13، ܒܐܡܪܐ ܝܠܗ: ܘܒܬܪ ܕܥܒܝܕ ܠܗ ܚܠܡܬܟܪܘܬܐ ܩܐ ܟܠܗ ܕܪ̈ܐ ܕܝܗ، بمشورة الله، ܝܥܢܝ ܒܐܟܪܙܝܘܬܐ ܕܡܪܝܐ، ܒܡܠܦܢܘܬܐ ܕܡܪܝܐ، ܕܡܟ ܠܗ ܘܫܘܪܟ ܠܗ ܥܡ ܐܒܗ̈ܬܐ. ܐܢܝ ܕܝܗܘܘ ܕܡܝܟܐ، ܠܐ ܝܠܗ ܒܩܪܝܐ ܡܝ̈ܬܐ. ܘܚܪܬܐ، ܐܝܓܗ ܕܡܪܢ ܐܬܐ ܠܗ ܕܡܩܝܡ ܒܪܬܐ ܕܝܐܝܪܘܣ، ܐܘܦ ܐܢܝ ܐܝܟ ܕܝܘܟܘܢ ܝܗܘܘ ܒܟܝܐ، ܡܚܝܐ ܠܓܢܝܗܝ، ܣܒܒ ܒܩܪܝܐ ܒܐܡܪܐ، ܕܡܪܢ ܐܡܝܪܗ ܩܐܠܗܘܢ ܩܡܘ ܝܬܘܢ ܒܟܝܐ؟ ܠܐ ܝܠܗ ܡܝܬܬܐ، ܐܠܐ ܕܡܝܟܬܐ ܝܠܗ. ܓܚܟ ܠܗܘܢ ܒܝܗ. ܐܘܦ ܐܚܢܢ ܐܝܓܗ ܕܐܡܪܚ ܐܢܝ ܚܝ̈ܐ ܝܢܐ، ܠܐ ܝܢܐ ܡܝ̈ܬܐ، ܓܚܟܝܬܘܢ ܒܝܢ. ܣܒܒ ܠܐ ܝܬܘܢ ܗܘܡܢܐ ܒܗܡܙܡܢ ܕܡܪܢ. ܦܬܘܚܘܢ ܠܘܩܐ 8. ܐܡܝܪܗ ܕܡܝܟܬܐ ܝܠܗ. ܣܒܒ ܒܗܝܡܢܘܬܐ ܕܒܒܗ ܩܡ ܡܩܝܡ ܠܗ. ܠܐ ܗܝܡܢܘܬܐ ܕܒܪܬܐ، ܗܐ. ܗܝܡܢܘܬܐ ܕܒܒܗ ܗܘ ܐܬܐ ܠܗ ܦܘܪܦܠ ܠܗ. ܘܗܘܡܢ ܠܗ ܒܡܪܢ ܕܡܨܐ ܡܚܐ ܡܝ̈ܬܐ. ܘܡܘܡܟܟ ܠܗ ܓܢܗ ܘܐܬܐ ܠܗ ܛܠܒ ܠܗ ܡܢܗ. ܕܝܗܘܐ ܚܕ ܡܢ ܪ̈ܫܐ ܕܟܢܘܫܬܐ. ܡܪܢ ܠܐ ܩܡ ܡܕܥܪ ܠܗ ܣܦܝܩܐ. ܠܥܙܪ، ܐܝܓܗ ܕܡܝܬ ܠܗ، ܐܡܝܪܗ ܩܐ ܬܠܡܝ̈ܕܐ، ܠܥܙܪ ܕܡܝܟܐ ܝܠܗ، ܒܬ ܐܙܠܢ ܐܢܐ ܡܩܝܡܢ ܠܗ، ܡܪܥܫܢ ܠܗ. ܬܠܡܝ̈ܕܐ ܠܐ ܦܘܪܡܝ ܠܗܘܢ. ܚܕ ܓܗܐ ܬܪܝ ܓܗ̈ܐ ܠܐ ܦܘܪܡܝ ܠܗܘܢ. ܗܠ ܐܝܓܗ ܕܐܡܝܪܗ ܠܥܙܪ ܡܘܚܒܢ ܡܝܬ ܠܗ، ܒܬ ܐܙܠܚ ܕܡܩܝܡܚ ܠܗ. ܘܨܦܝܝ ܝܗܘܐ ܕܠܐ ܗܘܢ ܬܡܐ. ܡܘܦܠܚ ܠܗ ܡܪܢ ܕܡܟܬܐ. ܣܒܒ ܐܢܐ ܝܘܢ، ܐܡܝܪܗ ܐܢܐ ܝܘܢ ܩܝܡܬܐ ܘܢܘܚܡܐ. ܩܐ ܡܐ ܐܡܝܪܐ؟ ܩܐ ܡܪܬܐ ܐܡܝܪܐ ܠܗ، ܩܐ ܡܪܝܡ. ܐܝܓܗ ܕܐܬܐ ܠܗܘܢ ܐܡܝܪܗ ܝܐ ܡܪܢ، ܐܘܐ ܐܢ ܐܝܬܠܗ ܐܪܒܥܐ ܝܘܡܢ̈ܐ ܘܪܝܚܐ ܕܝܗ ܦܠܝܛܐ ܝܠܗ. ܐܡܝܪܗ ܩܐܠܗܘܢ ܗܡܘܢܐ ܝܬܘܢ ܐܢܐ ܡܨܢ ܡܩܝܡܢ ܠܗ؟ ܗܐ، ܐܡܝܪܗ ܗܐ ܝܐ ܡܪܢ، ܡܨܬ ܡܩܝܡܬ ܠܗ ܝܘܡܐ ܐܚܪܝܐ. ܐܝܟ ܕܝܘܦ ܐܚܢܘܟܘܢ ܗܡܘܢܐ ܝܬܘܢ ܝܘܡܐ ܐܚܪܝܐ ܒܩܝܡ. ܐܡܝܪܗ ܐܢܐ ܝܘܢ ܩܝܡܬܐ ܘܢܘܚܡܐ ܘܚܝ̈ܐ. ܐܡܝܪܗ ܗܡܢܘܢ ܩܕ ܚܙܝܬܘܢ ܚܩܪܐ ܕܐܠܗܐ. ܐܢ ܠܐ ܗܡܢܝܬܘܢ ܕܐܢܝ ܐܢܫ̈ܐ ܝܢܐ ܚܝ̈ܐ، ܠܐ ܚܙܝܬܘܢ ܐܘܦ ܐܚܢܘܟܘܢ ܚܩܪܐ ܕܐܠܗܐ. ܗܕܟܐ ܐܡܝܪܗ، ܗܕܟܐ ܓܘܘܒ ܠܗ ܡܪܢ ܩܐ ܡܪܬܐ ܘܡܪܝܡ. ܐܡܝܪܗ ܗܡܢܘܢ، ܗܡܢܘܢ ܩܕ ܚܙܝܬܘܢ ܚܩܪܐ ܕܐܠܗܐ. ܚܙܝܬܘܢ ܦܘܠܚܢܐ ܕܐܠܗܐ، ܓܪܓ ܗܡܢܝܬܘܢ. ܐܘ ܡܘܚܒܐ ܕܡܪܢ، ܐܘ ܗܘܡܢܐ ܒܡܪܢ. ܕܐܟܝ ܒܩܪܝܐ ܐܚܪܢܐ ܡܝܬܐ؟ ܩܡ ܡܩܝܡ ܠܗ ܡܪܢ، ܐܡܝܪܗ ܬܐ ܠܥܙܪ ܩܡ ܬܪܥܐ. ܩܐ ܓܢܒܐ ܐܡܝܪܗ ܐܕܝܘܡ ܥܡܝ ܒܬ ܗܘܝ ܓܘ ܦܪܕܝܣܐ. ܘܒܬܪ ܕܐܝܐ ܟܠܗ ܐܢܬ ܐܡܪܬ ܠܝ ܠܐ ܡܝܬܐ ܝܢܐ، ܘܩܡܘ ܝܬܘܢ ܒܛܠܒܐ ܨܠܘܬܐ؟ ܠܐ ܝܘܬ ܦܘܪܡܝܐ ܠܐ ܕܝ ܟܬܒܐ ܩܕܝܫܐ ܐܢܬ. ܡܘܙܒܛ ܠܢ ܩܕܡܝܬܐ، ܐܢܝ ܐܢܫ̈ܐ ܝܢܐ ܚܝ̈ܐ. ܠܐ ܡܢ ܣܒܒ ܐܚܢܢ ܝܘܚ ܚܝ̈ܐ، ܐܚܢܢ ܝܘܚ ܟܝܢܐ، ܡܢ ܒܬܪ ܕܥܒܪܗ ܡܘܬܐ ܥܠ ܒܪܢܫܐ، ܘܒܗܡܙܡܚ ܒܘܬ ܡܘܬܐ ܕܐܝܬܠܝ ܩܐ ܫܠܬܐ ܕܐܬܝܐ. ܡܘ ܝܠܗ ܡܥܢܝܐ ܕܡܘܬܐ ܘܟܡܐ ܦܨܠܐ ܕܡܘܬܐ ܐܝܬܢ؟ ܐܝܢܐ ܡܢ ܩܕܡ ܩܪܚ ܠܗܘܢ ܡܝ̈ܬܐ، ܡܪܢ ܠܐ ܝܠܗ ܒܩܪܝܗ ܡܝ̈ܬܐ، ܘܐܠܗܐ ܠܐ ܝܠܗ ܐܠܗܐ ܕܡܝ̈ܬܐ. ܘܗܘ ܕܗܡܢ ܒܚܙܐ ܚܩܪܐ ܕܐܠܗܐ، ܘܗܘ ܕܐܟܠ ܡܢ ܦܓܪܐ ܕܡܪܢ ܘܫܬܐ ܚܝܐ ܝܠܗ، ܘܗܘ ܕܩܒܠ ܪܘܚܐ ܕܩܘܕܫܐ ܚܝܐ ܝܠܗ، ܘܗܘ ܕܥܒܕ ܗܡܙܡܢ ܕܡܪܢ ܗܘ ܒܬ ܚܝܐ. ܐܝܢܐ ܡܢܝ ܒܬ ܡܐܬ؟ ܐܢܝ ܕܠܐ ܗܘܡܢܗ ܒܗܡܙܡܢ ܕܐܠܗܐ، ܘܠܐ ܒܐܘܢܓܠܝܘܢ ܕܝܢܐ ܒܩܪܝܐ ܓܘܢ ܐܘܢܓܠܝ̈ܐ، ܕܝܢܐ ܢܒܝ̈ܐ ܕܓܠ̈ܐ، ܕܠܐ ܡܠܦܝ ܗܝܟ ܡܢܕܝ ܡܢ ܐܘܢܓܠܝܘܢ. ܐܢܝ ܟܠܗ ܒܚܫܒܢ ܐܢܐ ܝܗܒܐ ܠܝ ܓܪܓܐ ܝܗܘܐ ܟܠܗ ܡܢ ܐܘܢܓܠܝܘܢ ܘܡܢ ܟܬܒܐ ܩܕܝܫܐ. ܠܐ ܡܘܝܐ ܡܢ ܐܒܗ̈ܬܐ، ܣܒܒ ܐܚܢܘܟܘܢ ܝܘܚ ܚܡܝܬܘܢ ܐܝܓܗ ܕܫܡܥܝܬܘܢ ܚܒܪܐ ܕܐܒܗ̈ܬܐ. So ܐܡܪܝ ܗܡܙܡ ܡܢܘܟܘܢ ܐܝܟ ܕܐܚܢܘܟܘܢ ܒܥܝܬܘܢ. ܘܡܘܙܒܛ ܠܝ ܩܐܠܘܟܘܢ إنه ܐܚܢܘܟܘܢ ܠܐ ܝܬܘܢ ܩܪܝܐ ܠܐ ܐܘܢܓܠܝܘܢ ܘܠܐ ܗܡܙܡܝܬܘܢ ܡܢ ܐܘܢܓܠܝܘܢ. إذن ܝܬܘܢ ܢܒܝ̈ܐ ܕܓܠ̈ܐ. ܚܬܡܬܐ ܕܩܘܠܐ. ܩܡܘ ܢܒܝ̈ܐ ܕܓܠ̈ܐ؟ ܣܒܒ ܗܘܝܬܘܢ follow ܩܐ ܢܒܝ̈ܐ ܕܓܠ̈ܐ ܘܣܦܝܢܘܬܐ ܕܓܠ̈ܐ. Martin Luther ܘCalvin. ܐܗܐ ܝܢܐ ܢܒܝ̈ܐ ܕܝܘܟܘܢ. ܘܐܢܐ ܐܕܝܘܡ ܒܛܠܒܐ ܡܢ ܟܠ ܐܚܘܢܘ̈ܬܝ ܕܝܢܐ ܒܫܡܥܐ، ܐܢܐ ܠܐ ܡܩܪܘܨܐ ܐܚܘܢܘ̈ܬܝ، ܘܠܐ ܓܪܒܢ ܚܙܕܓܢ ܐܢܫ̈ܐ ܘܠܐ ܥܒܕܢ. ܐܢܐ ܓܘܘܒܢ ܠܡܢܕܝ ܕܝܢܐ ܡܠܘܦܐ ܕܕܘܓܠܐ. ܐܢܝ ܕܝܢܐ ܡܠܘܦܐ ܡܠܦܢܘܬܐ ܕܕܘܓܠܐ. ܐܢܝ ܝܢܐ ܚܝ̈ܐ ܘܝܢܐ ܥܡ ܡܪܢ، ܠܐ ܝܢܐ ܡܝ̈ܬܐ. ܛܠܒܐ ܝܘܢ ܐܚܘܢܘ̈ܬܝ ܟܠܘܟܘܢ ܦܬܚܝܬܘܢ ܠܒܘ̈ܬܘܟܘܢ، ܛܠܒܝܬܘܢ ܡܪܝܐ ܡܪܢ، ܦܪܘܩܐ ܕܥܠܡܐ، ܘܚܝ̈ܐ ܘܢܘܚܡܐ ܘܚܝ̈ܐ، ܡܠܦ ܠܢ ܘܡܚܙܐ ܠܢ ܐܘܪܚܐ ܕܫܪܪܐ، ܕܕܥܪܚ ܠܫܪܪܐ. ܣܒܒ ܦܠܛ ܠܢ ܡܢ ܐܘܪܚܐ ܘܩܡ ܙܒܢܚ ܠܘܟ ܒܘܬ ܚܛܪ ܕܚܕ ܓܘܠܐ ܕܪܙܐ، ܝܢ ܚܕܟܡܐ ܙܘܙ̈ܐ، ܝܢ ܚܕ ܦܘܠܚܢܐ. ܐܝܟ ܕܩܡ ܙܒܢܘܟ ܝܐ ܝܗܘܕܐ، ܘܩܡ ܥܠܕܝ ܠܢ ܐܢܝ ܢܒܝ̈ܐ ܕܓܠ̈ܐ. ܡܚܙܐ ܠܢ ܫܪܪܐ ܕܕܥܪܚ ܠܟܣܠܘܟ، ܘܕܥܪܚ ܠܥܕܬܘܟ ܕܩܡ ܣܦܬ ܠܗ ܒܐܝܕܐ ܕܫܠܝܚܘܟ، ܘܗܡܙܡܢ ܕܝܘܟ ܘܚܝܠܐ ܕܦܘܪܩܢܐ ܕܡܘܬܒ ܠܘܟ ܓܘܗ، ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘܗ ܗܕܐ. ܒܪܟ ܠܢ ܝܐ ܡܪܝ، ܘܥܒܘܕ ܪ̈ܚܡܐ ܥܠܢ ܘܡܙܝܕ ܠܢ ܚܘܒܐ ܘܗܝܡܢܘܬܐ ܘܗܝܒܝ، ܘܦܬܘܚ ܠܒܘ̈ܬܢ ܕܝܕܥܚ ܫܪܪܐ ܘܒܗܪܢܚ. ܒܛܠܒܐ ܝܘܚ ܡܢܘܟ ܝܐ ܦܪܘܩܐ ܕܥܠܡܐ ܘܕܝܢܐ ܕܟܠ، ܡܢ ܩܕܡ ܦܠܛܚ ܡܢ ܕܐܗܐ ܥܠܡܐ، ܕܟܠܚ ܩܡ ܟܘܪܣܝܘܟ ܦܬܚ ܥܒܪܬܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܒܗܪܢ ܐܘܪ̈ܚܬܘܟܘܢ، ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ. ܕܝܪܝܐ ܐܘܓܝܢ ܡܢ ܡܕܝܢܬܐ ܕܐܪܝܙܘܢܐ. ܗܘ ܕܐܝܬ ܠܗ ܒܘܩܪܐ ܡܨܐ ܫܕܪ ܠܝ. ܐܝܬ ܠܝ page الراهب أوغين المشرقي ܥܠ ܦܬܘܬ Facebook، ܡܨܝܬܘܢ ܫܕܪܝܬܘܢ ܠܝ ܬܡܐ ܐܢ ܐܝܬ ܠܘܟܘܢ ܒܘܩܪܐ. ܘܐܚܢܢ ܝܘܚ ܡܘܚܒܢ̈ܐ ܕܝܘܟܘܢ، ܐܚܢܢ ܠܐ ܒܥܝܚ ܗܘܐ ܠܘܟܘܢ، ܠܐ ܡܠܦܚ ܗܘܐ ܠܘܟܘܢ، ܐܠܐ ܬܘ ܬܚܡܢ ܘܒܩܪ ܓܢܘܟ ܡܢ ܩܕܡ ܕܡܟܡܠܬ ܠܕܗܝ ܕܘܟܬܐ ܕܒܚܫܐ ܕܥܠܕܘܝܐ ܕܓܢܘܟ ܘܕܗܝ ܫܘܬܦܘܬܐ ܕܝܗܘܕܝ̈ܐ ܩܪܢ ܐܢܐ. ܣܒܒ ܠܝܬ ܓܘܗ ܙܘܕܐ ܡܢ ܗܕܟ. ܐܘܦ ܝܗܘܕܝ̈ܐ ܥܒܪܝ ܗܘܘ ܫܒܚܝ ܗܘܘ ܠܡܪܝܐ ܘܩܪܝ ܗܘܘ ܚܕ ܩܪܝܬܐ ܡܢ ܟܬܒܐ ܩܕܝܫܐ ܘܐܙܠܝ ܗܘܘ ܟܠ ܚܕ ܠܒܝܬܗ ܘܒܣܝܡܐ ܪܒܐ. So ܒܗܝܒܝ ܝܘܢ ܦܬܚ ܡܪܢ ܠܒܘܟ ܘܕܥܪܬ ܠܟܣܠܗ. ܨܠܘܢ ܒܘܬ ܚܛܪܝ. ܡܪܢ ܥܡܘܟܘܢ.